གུ་རུའི་བྱིན་གྱིས་བརླབས་པའི་བེ་ནི་བདེ་མོ་ལྗོངས་འདི་ན་བཞུགས་མཁན་མི་སེར་ཐམས་ཅད་ཁ་པོ་ལོ་སྐུ་གཟུགས་བཟང་པོ། འབྲས་ལྗོངས་ཀྱི་རྒྱལ་ས་སྒང་ཏོག་དང་ཕྱོགས་བཞི་ཐམས་ཅད་ཡར་རྒྱས་གོང་འཕེལ་ཐོན་བཞིན་ཡོད་རུང་སྐད་དང་རིག་གཞུང་འདི་ཚུ་ཨ་ཙི་ཅིག་ཉམས་བཞིན་ཧེ་པོ་མཐོང་བཞིན་ཧེ་པོ་སྦེ། དེ་རུང་ང་བཅས་སྐད་དང་རིག་གཞུང་འདི་ཕི་ཀུ་ཧེ་རུང་དེ་སང་འདི་ལུ་བདག་འཛིན་གནང་མཁན་ཉུང་བཞིན་ཧེ་པོ་མི་ཚད་མ་འོངས་པ་ན་བྱང་ཚུགས་པའི་ཉེན་ཁ་ཆེ་དྲགས་ཧེ། ང་བུམོ་ཅིག་ཨིན་རུང་ང་བཅས་སྐད་དང་རིག་གཞུང་འདི་ལུ་མ་བྱ་བའི་ཐབས་དོན་ལུ་སྐད་རིགས་གཞན་དང་འདྲཝ་ལྷོ་རིགས་ཀྱི་གློག་བརྙན་འདི་བཟོ་སྟེ་ཕུལ་དོ་ཨིན། གློག་བརྙན་བཟོ་བའི་དམིགས་ཡུལ་གཙོ་བོ་འདི་རང་གི་སྐད་ལུ་དོ་སྣང་དང་ཆེ་དྲགས་ཡོད་དེ་བདག་གཅེས་འབད་བའི་དོན་ལུ་དང་གཉིས་པོ་ནང་མི་སེར་དང་མི་སེར་གཞོནམ་ཚུ་ལུ་རང་གི་སྐད་དང་རིག་གཞུང་འདི་ལུ་སེམས་ཤུགས་བསྐྱེད་བཅུག་གི་དོན་ལུ་བསླབ་བྱ་བཟང་པོ་ཕུལ་ཐབས་འབད་ཡི་ཟེར། ད་ལྷན་རྒྱས་ཐམས་ཅད་ཀྱིས་གཟིགས་པ་ན་གློག་བརྙན་བསླབ་བྱ། ཨེ་སངས་རྒྱས། ལེམ་ར་ཡོད་ག། ཡ་གཟིགས་དལ་འབད་ཤོག། ང་ལེམ་ར་ཡོད་ཤོག། ཨོ་ད་ཅི་ར། ཨོ་ཨིན་ག། ན་ཉིབ་ལེབ་ཚིག་ར་བེ་སི། ཨོ་དེ་ད། ཕོ་ཅིག་གོ་ཕོ་ཅིག་གོ་ཕོ་ཅིག་གོ། ཚིག་མི་ཚིག་དེའོ་ཨིན་ག། ཨོ་དེ་ད། ལེམ་ར་ཡོད་ག་ད་རི་ཏེ། ཨོ་ངེ་ལེམ་ར་ཡོད་ཆེ་ཏེ། ཏེ་ད་རིང་ང་ལ་ཁ་མེ་ཁ་ལ་བོ། ད་རིང་དེ་ན་ཨོ་ཆེ་ལོ་ཕོ་གུ་པའི་རྒྱུ་མཚན་དེ་ག་ནི་ཨིན་ཟེར་བ་ཅིན་ཁ་ལོ་དེ་ངེ་གི་སྐད་ནང་ལས་དེ་འགྲན་བསྡུར་ཅིག་འདུག་ཟེར། འབྲས་ལྗོངས་ཀྱི་དཔའ་བོ་དཔའ་མོ་ཚུ་ཚེ་ཞིག་གི་དོན་ལུ། ཨོ་དེ་ན་དེ་ཁ་ལོ་དེ་གླུ་རྐྱབ་ཤེས་ཚིགས་བཅད་དེ་རྒྱུ་ཤེས་དེ་ལུ་ཁ་ལབ་ཤེས་མོ། Ramp walk, ramp walk. ཨོ་དེ་ཚུ་འདུག་གེ་གི། ཏེ་ང་ཨོ་དེ་ཐད་ལུ་ངེ་རུ་གི་དོན་ལུ་ང་ཆེ་ལོ་ཅིག་ན་ཕོ་པོ་ཨིན་ཟེར། ཏེ་ཡ་ཡ། ཏེ་ཕྱག་གེ་མེ་ཧ་ཅ། ང་བཅས་ཀྱི་སྐད་ཡར་རྒྱས་གཏོང་ཤེས་ཀྱི་དོན་ལུ་ང་བཅས་ཀྱིས་ཡོད་དེམ་ཕྱག་གུ་ཤེས་པས། ཨོ་ཏེ་ང་ཨོ་དེ་རོ་ང་བཅས་སྐད་རིགས་ཧོ་ལོ་ང་ཆེ་དེ་ཉན་པ་ལས་ར་སེམས་ཤུགས་ཐོབ་སྟེ་ང་ཕོ་པོ་མ་མ། ཏེ་ཕྱག་གུ་ཤེས་པས་ཨིན་ག། ང་བཅས་ཕྱག་གེ་པས་ཨིན་ག། ཚོགས་པ་ཅིག་བཟོ་སྟེ་ལེམ་ཅིག་བཟོ་སྟེ། ཕྱག་གེ་ཕྱག་གེ། ཏེ་ད་ང་ཉན་པ་ད་ནི་ད་ཆེ་གེ་ད་སྐད་ཨ་ཙི་ཡར་རྒྱས་ཐོན་འདུག། ལེམ་མེ་ལེམ་པས་ཨིན་ག། ཏེ་ང་བཅས་ད་དེ་ཁ་ལོ་དེ་འགྲན་བསྡུར་གྱི་དོན་ལུ་དེ་ང་བཅས་ཀྱིས་ཨིན་ག། ད་ཤི་གེ་ད་རྐྱབ་ཧུར་ད་ཤི་གེ་ཧུར་ད་ཁ་ཏམ་ཅིག་ཡོད་པས། ཨོ་དེམ་ར་ཕྱག་དེ་ང་བཅས་ཀྱིས་རོགས་ཀྱིས་ཁ་ཚུ་པོ་དེ་ཕྱག་ང་ཁ་ཚུ་པོ་དེ་ཕྱག་ཤིང་། ཏེ་ང་དེའི་དོན་ལུ་དེ་ད་ཕོ་ཚོ་ཚུ་གུ་པོ་ཨིན་ཟེར། ཨོ་ཨ་ཙི་སེམས་ཤུགས་ཀྱི་རྒྱུ་ཡོད་པོ་ཨིན་ག། ཐོག་པའི་རིག་གཞུང་ཚུ་ཤེས་པོ། ང་བཅས་དེ་བྱོན་དོ་སོ་དེ་ཚུ་ང་ཨོ་དེ་ཧོང་ལས་ར་ད་དོ་ཨིན་ཟེར། ང་བཅས་དེམ་ཁར་རང་གི་ཐོག་ཡང་ན་ཨོ་དེ་མེད་ག། ཕ་ཚུ་དེམ་ཕོ་ཚོ་ཚུ་ཐོག་པོ་དེམ་ཨི་ཚུ་མེད་འགྲོ་ཨིན་ག། ཡ། དེ་ཅི་ང་བཅས་ཆ་རོགས་ཅིག་ཕོ་ནམ་ཕུང་ལབ་ཀྱི་ཁ་ན་ཁྱམས་པ་སོང་པའི་གོ། ཅི་བསམ་གཏན་ཧོམ་སི་ཊེ་ལབ་ཅེ་འདུག་གི་ཨ་ཅག་ཨ་ན་ཤ་དེ་པོ་སྦེ། ཏེ་ཨོ་ནང་གི་དགུང་ལོ་ཡ་ཅེ་ཐན་ཐན་པོ་ཨ་ན་དེ་ཚུ་ཐོང་པོ་གི་གསུང་ལོ་དེ་ཚུ་ལེམ་རྐྱབ་ཅེ་འདུག་གེ་ཤོ། སྦེ་ཨིན་ག། ལེ་ལེ། ཏེ་ང་བཅས་ཀྱི་ཨིན་ཨོ་དེ་ན་ཕོ་ཅོ་དེ་ཚུ་མི་ཐོབ་གམ། ཨེ་ཐོབ་ཚུགས་འགྲོ་ཨིན་ག། ཨོ་དེ་མི་ལེ་ལེ་ལེ། ཨོ་དེ་མི་ནི་ད་ཕོ་ཕེ་ཚུགས་འགྲོ་ཨིན་ག། ང་བཅས་ཕེ་རྒྱུ་ཨིན་ག། ལེ་ལེ། ཨེ་འགྲིག་གེ་འགྲིག་གེ། ཏེ་ཨོ་དེ་མི་ང་རྒྱུ་ཤིང་གི། ད་ད་རིག་མེ་ཐོ་ར་ཐོ་ར་ནང་ཅིག་ང་རྒྱུ་ཤིང་གི། ང་ཕོ་ཁ་ལོ་ཀ་ལེ་ཐེམ་པ་ཅིག་ནི་དེ་ང་ཁ་པར་ཏོ་ཤིག་པ་ལོ། ལགས་ལགས། ཏེ་ཨོ་དེ་མི་ནི་དེ་ད་ད་རིང་དེ་ཅི་རེ་ཨིན་འགྲོ། ད་རིང་དེ་ཅི་རེ་ཨིན་འགྲོ། རྒྱུ་གེ་རྒྱུ་གེ། ང་ལུ་རོགས་རམ་རྐྱབ་དགོ་ཤིག་པ་ལོ། ལགས་ལགས། མ་མཛད་ནོ་ཨོ་དེ་དེ་ད། ཧེ་ལོ། ཨོ་དེ་རང་གི་གསུང་མཁན་དེ་ན་ར་སྦེ་ག། ཁ་ལོ་དེ་ཁ་ལོ་Welcome to ལིན་དོག་ནང་ཕུང་ GPU ལབ་སྟེ་འདུག་ཤ། ཨ་ན་ར་ཉ། ན་འུ་ཏེ། ཨེ་ལགས་ལགས་ལགས། ཐུགས་རྗེ་ཐུགས་རྗེ་ཐུགས་རྗེ་ཐུགས་རྗེ། བལ་ཡུལ་འབྲས་མོ་ལྗོངས་ཀྱི་རྒྱལ་ས་སྒང་ཏོག་ལས་ཐག་རིང་ས་ཐག་རིང་ཀུ་ཀི་ལོ་མི་ཊར་25ན་ཨི་ཆུང་ཆུང་ད་རུང་ཅོང་ཏྲ་ནམ་ཕུང་ཞུ་དོ་ཨིན། གཉན་ཆེན་གུ་རུ་རིན་པོ་ཆེ་བྱིན་གྱིས་བརླབས་པའི་དེའི་རྒྱབ་ལས་གཉན་ཆེན་སྐྱེས་བུ་དམ་པ་ཚུ་གི་འཁྲུངས་ས་ཞབས་ཀྱིས་བཅགས་ས་ ཨི་ཆུང་འདི་ན་བཞུགས་མཁན་ཐེ་ཀུང་ཏེག་ཉི་ཀུང་ཉལ་དང་གེ་བུམ་ས་ཙུ་ཀི་མི་རིགས་འཕྲུལ་མི་ལྷོ་མེ་མི་རིགས་གཉིས་ཨ་ཏང་ཨོམ་དང་ཆུ་དེམ་ཤ་དང་སི་མུ་དེམ་ཨ་ཏང་ཆམ་རུ་རུ། དེ་ལས་ཨ་ཏང་ནང་པོ་སངས་རྒྱས་པའི་ཆོས་ལོ་དད་པ་དང་དམ་ཚིག་གཙང་དྲག་ཕྱག་དེ་ཀེ་ཨི་ཆུང་ནམ་ཕུང་སི་ཞུ་དོ་ཨིན། ཨི་ཆུང་འདི་ན་རྒན་པོ་ནམ་ཕུང་བདེ་ཆེན་ཆོས་གླིང་མཐའ་འཁོར་ན་མཐོང་གྲོལ་མཆོད་རྟེན་བྱ་རུང་ཁ་ཤོར་དང་ནང་པའི་གནས་སྐྱེས་པོ་མཇལ་ཤེས་ཨིན། ཧ་ལོ། དེ་བསམ་གཏན་གྱི་ཧོམ་སི་ཊེ་དེ་ན་རེ་ག་ན་ཚེ་ཞིམ་ཅིག་འདུག་ཤོག། ཨོ་ཨོ་ཐོང་ཅི་ཐོང་ཅི་ན་ཅིག་འདུག་ཤོག། ཨོ་ཨོ་མིང་ཐོ་རྒྱབ་རྒྱབ་འདུག་དེ་ར་ཨིན་འགྲོ་ཨིན་ན། ཨེ་ལ་ལ་ལ། ན་གཟིམ་ཁང་ན་ཁྱི་མི་ཀམ་ཀ་ཡེ་ཀམ་ལ། ཨེ་ལོ་ལའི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 ། ལ་ལྷན་རྒྱས་ལོ་ན་ཤེས་ཤིག་འདུག་གཏོང་དགོས་པ་ལྷན་རྒྱས་ད་ལྟ་གོ་ལེ་ལྷ་པོ་པོ། ཨེ་ལའི་ལའི་ལའི། ན་ཅི་ད་དེ་སི་ག་ཨིན་ག་ལ། ལའི་ལའི། ད་ག་ལ་དེ་ཆག་པ་རྒྱབ་རྒྱས་དེམ་ཅིག་འདུག་དེ་ན། ང་ན་ཁ་ཅག་གོ་བའི་རྒྱུ་མཚན་དེ་གང་ཡིན་ཟེར་བ་ཅིན་ད་ལྷན་རྒྱས་ལ་ཤེས་ཅིག་འདུག་གཏོང་ང་ལ་སངས་རྒྱས་ཀྱིས་གཏོང་བ་ཡིན་ལ། ལའི་ན་དེ་ག་ལ་ང་ཅི་ཡི་གེ་བ་ཚོ་ཚོ་ལའི་གཞོན་པ་ཚོ་ཁྲིད་རྒྱུ་དེ་གི་ང་ཅི་འགྲན་བསྡུར་བྱེད་པ་ཡིན་ཟེར་བ་དེ་གཞུང་ལུགས་ཚོ་གི་ང་ལ། ལགས་སོ་ལགས་སོ། དེ་ན་ངུ་གི་ལབ་པ་དེ་མིན་དེ་ག་ལོ། ང་ན་ཚོ་ཨ་ཏི་གསུང་ལུགས་མཁྱེན་ལོ་འོ་དེ་ཚོ་གི་ང་ལ། ལགས་སོ། ཁོང་ཀུ་རྒན་པོ་ཚོ་མཁྱེན་བཞག་ནི། ལའི་ལའི་ལའི་ཡེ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 ། ལའི་ལའི། ན་ཡིན་ག་ལ། གཟིམ་ཁང་ལེབ་འཛུལ་གྲབས་ཡིན་ག་ལ། ལའི་ལའི། ལེབ་འཛུལ་གྲབས་དང་ལའི་ལའི་ཡིན་ག་ལ། ན་དེ་ཁ་བུ་ས། ན་ཡེ་ཡག་པོ་ཡག་པོ་ཡིན་ལ། ཀུ་ཟོ་བ་ཇོ། ཀུ་ཟོ་ལ། ལགས། ན་ཆེན་གི་ང་ལ། ལགས་སོ། ལགས་སོ་ཆེན་མོ་ན་ཆེན་མོ། ལགས་སོ་ཆེན་ཆེན་གི། ན་ཁྱི་མི་ག་མི་ག་ལ། མེ་མེ་མེ་ཁྱི་མེ་མེ་མེ་ང་ཁྱི་སོ་ཏོ་མེ་པ་མེ་ང་ཁྱི་ལ། ན་ཁྱི་མི་འདུག་སི་ག་ལ། མེ་མེ་ཁྱི་མེ་ཁྱི་མེ་ཁྱི་མེ་ང་ཁྱི་སོ་ཏོ་མེ་པ། ང་དེ་རུ། ང་ཆེན་མོ་ན་ཆེན་མོ་ན་ཆེན་མོ་ན་ང་ཆེན་ང་ད་ང་བུར་ཅུག་ཅེ་ལ་ཡིན། ད་དེ་ང་ལེབ་འཇུག་པ་སི། ཏོ་པི་ཀྱ་ཁ་མེ་ཡ་ད། ཨེ་ཨ་བི་ཏོ་པི་ལེབ་ཇིག་ཏ་ཇིག་ཏ། ལ་ཆེན་མོ་ན་ང་ཅག་ཁན་ཏོང་ཤེས་པོ་ད་དེ། དེ་ཟིན་པ་ནི་ང་ལ། ཨེ་ང་མི་གུ་པེ་ཅག་ཅག་གི་ཅག། དེ་དེ་མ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 ེ་ཨ་ག་ལ་འདུག་ཏོང་སེ་ང་། དེ་ཡུལ་ན་བཞུགས་པ། ལགས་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 ཏོ་ཤི་ཏོ་ཤི་ཏོ་ཤི། ཨ་ཁུ་ཟོ་བོ་ལ་ཟོ་བོ་ལ། ན་ཨ་ཇོ་སུ་གི་དེ་ང་གཟིམ་ཁང་ལེབ་འཛིག་ཏ་བའི་ཏོ་པི་གཟིམ་ཁང་ཡིན་ག་ལ། ཨ་ཇོ་སུ་ཏོ་པི་ཁྱི་མི་ལུགས་སུ་ཟོ་ནམ་དེ་རོ་ག་ལ། ལེ་ལེ་དེ་ར་ཞག་པོ་ཤུ་བ་ཨ་ཇོ་སུ་ཡིན་ག་ལ། ཡ་ད་ཨ་རྒྱ་ཨ་རྒྱ་ཟུག་ཏོང་སེ་ཡ་ད་རིང་ད་རིང་ང་དེ་འགྲན་བསྡུར་མེད་པའི་འགྲན་བསྡུར་དེ་ཡ་ཡ་ལ་ཤིབ་ཤིབ། ཨེ་ལགས་ལགས་ལགས། ཨེ་མི་གུ་བེ་ཇ་ཡ། ཇེ་ཇ། ཨེ་ལེ་མ་ཉེ་ཏེ་ཤི་ཇ་ཏེ། ལེ་ལེ་ལེ་ད་ཨ་ཇོ་ད་ང་ཅི་གི་ལུགས་སྲོལ་དེ་དེམ་ལེབ་འཛིག་ཏ་འདུག་སེ་ག་ལ། ང་ཅི་གཞོན་པོ་ཚོ་དེམ་མི་ལྟ་བེས་ད། ང་ཅི་གཞོན་པོ་ཚོ་འོང་ཀེ་མི་དེ་ང་ཅི་མི་འོང་ཀེ་ཚོ་དེམ་ཟེ་ཇ་ཟེ་ཤིབ་དོ་གང་དུ་པི་ཤི། ད་ཐ་ཆེ་བྱོ་ཆེ་ཡ་ཨ་རྒྱ་ང་ལ་པོ་དོ་ཨ་རྒྱ་ད་ཆ་ཨ་རྒྱ་མི་གུ་བེ་ཇ་དེམ། ཡ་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 ད་ཨ་རྒྱ་ལ་ང་ཡ་ཨ་རྒྱ་ལ། ཨེ་ཨེ་ལགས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 ། ད་ན་ང་ཅི་ཨ་ཇོ་མཉམ་པོ་ཏོ་པི་གི་ལུགས་སྲོལ་ཚོ་ཡིན་ག་ལ། ད་ཨ་ཇོ་བེ་ཡིན་ག་ལ། ང་ཅི་རིག་གཞུང་དོ་ལུགས་སྲོལ་དོ་འོ་དེ་རེ་བེ་ཡིན་ག་ལ། ད་ན་ང་ཡ་ཨ་ཇོ་ཚུ་ལུ་ཀུ་ལེ་དོ་ཡ་ཨ་ཡ་ཅི་ཡ་ཡ་ཅི་ན་ཡ་ཅི་ན་ཡ་ཅི་ན་ ང་ན་ས་ཁ་ཁེ་མེ་ས་ཁ་ཁེ་ང་ན་ས་ཁ་དེ་ཤི་ལེ་ཡིན་ལ། ད་ན་ང་ན་འོང་གུ་བི་རྒྱུ་མཚན་དེ་གང་ཡིན་ཟེར་བ་ཅིན་དེ་ང་ཅི་གི་ང་ལ་ཡོ་འགྲན་བསྡུར་ཅིག་ཐོན་ཏེ་ས། ཨེ་ལགས་སོ། ཨེ་ས་བུ་ཏོ་པི་གི་ལུགས་སྲོལ་དེ་ཚོ་ཐམས་ཅད་བརྗེད་བྱ་གི། ཨེ་ང་ཅི་གཞོན་པོ་ཚོ་ཡིན་ག་ལ། ལེ་ལེ། ཧའོ་ཡོ་ཡོ་ཚོགས་པ་ཅིག་ཡོད། ད་ན་ང་གི་དེ་ག་ནོ་ཟེར་བ་ཅིན་ང་ཅི་ཏོ་པི་རིག་གཞུང་དེ་ལུགས་སྲོལ་དེ། ལགས། ག་ཏེ་དེ་སྲུང་སྐྱོབ་ཕྱ་ཚུ་པེ་ཟིན་ག་ལ་ང་ཅག་ཡོ་ཐབས་ཏེ་འོ་དེ་དེ་ཤི་ཅི། ཨེ་ན་ནི་ད་ན་གན་ཐེམ་པ་སེ་ང་ལ་སངས་རྒྱས་ཀྱི་ལ་པེ་ཀི་ན་དེ་ཨ་ན་དེ་ཚུ་ཨ་ཇོ་དེ་ཚུ་སུང་ལི་ལེ་ཀེན་སི་ཀི་ན་དེ་གེམ་པེ་གི་བྱིན་རླབས་དེ་ཚུ་བ་ས་ཚུ་གི་ཨ་ཙི་ལེ་ཀམ་ས་དེ་ང་ན་འོ་པེ་ཨ་མོ་གི་ལ་པེ་ཀི་ན་ཡེས་ལ་པེ་ང་ལ་དེ་ང་ན་ཨ་རྒྱ་ལ་ཅི་ཨ་རྒྱ་གི་ཟིན་ཁ་ན་ཆ་པེ་དེ་ང་ལ་ལེ་ན་ན་ཡེ་ཨ་ན་ཅི་ན་ཨི་ཁ་ལ། ཨ་ཇོ་ཨ་ན་ཚུམ་སུན་ལུ་ཀེན་ཀེ་ཏེ་བ་ཚོ་གཞན་པ་ཚུམ་ཡེ་ལ། ལེ་ལེ་ཡེ་ས། ལེ་ལེ་ལ་ཕ་ག་ལིང་དུ་ལབ་ས་པ་ལ། ཨ་ཅི་ཨ་ཅི་ཕ་ཚེ་ལ་ཕ་ག་ཡིན་ལ། ཨ་ད་འོ་དེ་མིན་ད་ཡ། ཀེ་སོ་ད་རིན་འཛིན་ལ་ཕི་ལེ་ལེ་ལེ་མིན་ད་ཡ། ཀེ་ཤེ་ལེ་ལེ། ང་ཡ་བུ་ཅི་ཤི་ཅི་གེ་ལ། ལ་ལ་ལ་མེ་གེ་ལ་ལ་ལ་སི་ཡེ་ཤེ་སི་ཡེ་ཏེ་སི་སི་ཤེ་ལ་ལ་ལ་ཕ་ཆ་གེ་ལ། ཨ་དེ་ཡིན་ལ་ད་འོ་དེ་རེ་བས་ང་ཅི་གི་ལུགས་སྲོལ་དེ་ང་དེ་འོ་དེ་རུ་ནོ་དེ་གི་ཡིན་ལ། ལ་སོ་ལ། དེ་ཆེན་གེ་བས་ང་ལ། ལ་ལ། ལགས་སོ་ལགས་སོ། ལགས་ལགས། ཨ་ཅོ་བཞུགས་པ་ན་ད་རྒྱ་དེ་ཅང་ཤི་ན། ད་ཨ་ནོ་དགེ་བཤེས་ཅང་ང་ཅག་གཞོན་པ་ཚོ་ལ་ཨ་ཅོ་ཚོ་འོ་དགེ་བཤེས་ང་ཅག་གཞོན་པ་ཧ་ཡོ། ཨ་ཅོ་ལ་ཀུ་ལེ་དང་ཡ་ཡ། ལགས་སོ་ལགས་སོ། ཕི་ཁ་ཕྱ་ཤོ་ན་ཕི་ར་མ་ཐོ། ཨོ་ཡ་ན་རྒྱུ་ཤེས་མེད་ན། ག་ན། མེ་ཨོ་ཡོ་དོང་གེ་ན་རྒྱུ་ཏེ། ཆེ་ཨོ་ཕ་ཡོ་ང་ཡོ་སོང་མི་ཤང་ཅ། ན་ཅི་ག་ཕྱ་ཡ་ན་ཕི་མ་ཐོ་མ་ལོ། ང་ཡོ་དོ་མི་ང་ན་ཕྱ་ཤིང་། མེ་ཡོ་རྒྱུ་གེ་སི། ན་ཕྱ་གེ་སི་ན་ཕི་དུ་ཤོ། ཁ་ཚོ་ང་ཅ་ཡིན་ན་བ་མི་ཡ་ཕི། ང་ཡོ་ང་དོ་ཡོ་མི་ཡོ་ཤ་སོ། དོ་ན་ཕྱ་གེ་མ་ལོ། ཨོ་ལོ་ཀེ་སང་ཨོ་དི་ཕྱ་ཕྱ་ཕྱ་མེ་ཨོ་དི། ཕྱ་ལུ་མེ་ཅུ་ན་ལོ། ཅི་ཁ་གྱོ། ཕྱ་ཕྱ་མེ་ཏེ་ཨ་ཅི། ད་ཕི་མེ་ཡོ། ད་ཕི་ཕྱ་མེ་ཡོ་བ། ད་ད་ཨ་བག་ཅི་ལོ་ཀ་གྱོ་ཀྱ་བོ་བ། མི་ཆ་བེ་ཡོ། རིག་སིང་ཕི་ཕྱ་ཤུ་སི། ཆ་པ་ལ་གི་ཡ་ཆ། བེ་ཡུལ་མི་ཆ་བེ། རིང་རིང་དོ་ཀེ་སོང་དོ་ཕོ་ཁེ་བེག་ཅེ་གེ་ཏེ་ད་ཁོང་ཚེ་ཡང་པོ་ཀ་མེ་ནོ་ལ་ཏེ་མེ་མེ་མེ་ང་ཏེ་ཁྱིམ་ན་ཡོད་ཅེ་ཀེ་ཏེ་ད་ཕོ་ཆེན་མོ་ན་ལ་ང་ཀ་མེ་དོ་ཡ་ཅེ་མེ་མེ་ཨ་དོ་མ་སུ་ཆེན་མོ་ན་ལ་ང་གོམ་ཤི་ཤི་ལ་ལ་སོ་ལ། ཨོའི། མིང་ཀ་མོ་ན་ཤུ་ཅི་ཕོ་ཙ་དི། ན་ཤུ་ཅི། ན་ཤུ་བེ་ཅ་ཁ་བྱའོ་ང་ཆི་ལོ་ཐུ་མི་ཛ་ཤུ་ཅ། ན་ཤུ་ཅི། ཨོའི་ཕུམ་དེ་ཆི་ན་ཤུ་ཅི། ཨོ་ཁ་ལོ་ང་ན་དེམ་ཕོ་ཙ་དེ་བ་ཨམ་བོ་ཨིན་ཀི། ཁོའི་མིང་ཀ་མོ་སི་ཁོ་རུ་རུ་པོ་དེམ་ཡ་ས་ཕོ་ལོ་ཏ་ཆི་ཕོ་ལོ། ཨེ་ཁོ་མི་རིག་འཛིན་ཨིན་ལ། རིག་འཛིན་ཡ་ཨེ་ཆེ་མིང་ཀ་མོ། ངའི་མིང་སྐལ་བཟང་ཨིན་ལ། ཆེ་མིང་ཨེ་སྐལ་བཟང་ཨིན་ག། ཨོ་ང་ན་ཁ་ལོ་ང་ཅི་གི་དེ་ཡོ། མ་ཁྱིམ་ན་འགྲན་བསྡུར་ཅི་ཡེ་ཀི། ཏེ་འོ་དི་ཕེ་ཏེ་གི་ང་ཅི་གཞུང་ལོ་ཚུ་ཁུ་ཁེ་ལེམ་དུ་ཏེ་ཟ་རོ་རོ་བོ་དེམ་ཀམ་ཡོ་ཉམ་ཨིན་ག། ཆོས་འཆམ་ཤེས་ག། འཆམ་རྒྱབ་ཤེས་ག། ཤེས་ཡོ། ཨོ་ན་ལེ་ང་ལོ་ཕོ་ཚ་ཨ་ཙི་གོ་པོ་ཡོ་ཨིན་ག། ཆེ་ཁུ་ཅི་རུ་ཡེ་པོ། ཚེ་རིང་ཨ་ཙི་ཡེ་པོ་གཉིས་ང་གཉིས་གསུམ་གཉིས་དེ་ཙི་གོ་པོ་ཨིན། ཡེ་པོ་རུ་ཡེ་པོ་རུ་ཚུ་གི་ཀ་ཡེ་པོ་ལ། རུ། ཇེ་མེ་ཡེ་པོ། ཨ་མོ་མོ་ཁྱིམ་ཉི་ཡེ་ཀི་ལ། ཨོ་ན་ཨ་ཅོ་པིན་འཇིགས་མེད་ལོ་ཐ་གེ་ལབ་ཏེ་ཁོང་ཉི་པོ། ཁོང་ལོ་གཏོང་ག། ཁོང་གི་ཕ་མ་གི་གཏོང་ག། ཁོང་ཕ་མེ་ལ། ཕ་མེ་པོ་ཨེ་ཐོ་ཨེ་ཡ། ཁོང་ཉི། ཨ་དེ་མེ་ནེ་ཡི་གི་ཁ་པར་ཨང་ཀྱ་ལེན་བཞག་གི། ལེ། ཁོ་ཅ་ང་ཡོ་མེ་ནི་ང་ཀལ་ཀལ་ལ་ཁ་ལོ་དི་ཁ་པར་ཏ་ཤི་ཡོ་མེ་ནི། ཁོ་ཅ་ཁ་པར་ཏ་ལོ། ལས་ལ། ལ། ཁོ་ཅ་འོན་ཚུ་འགྲོ་ཨིན་ག། ན་ནུམ་ཁོར་ཐོབ་ཨིན་ག། ལེ་ལ། ཨེ་ཨོ་དེ་མེ་ནི་དི་ཤོ་ལོ་ཁོ་ཅ་སེམས་ཤུགས་ལེབ་ཆི་ར་དུ་ཨིན་ག། ང་ན་ཐ་ཅི་ཨ་གྱ་གི་སུང་པོ་དེ་མེ་ནི། ཕོ་ཚོ་ཨ་ཙི་ཁེ་ཏ་ཨི། ཐིང་སོ་དེམ་ཕོ་ཚོ་ཚོ་ཐོབ་པོ་མི་ཐོབ་པོ། ཤོ་ལོ་ཁོ་ཅ་ཡོ། མན་ཇེ་པ་ཤོ་ལོ། ང་ལོ་ཁ་པར་ཏ་ལོ། ལོ་ལ་གོ་ཏོ་ག་ན་ལ། གང་ཏོ་དི་ཡོ། མ་ཁིམ་བི་ཀེ་ཝའི་ཏི། ལས་ལ། ཀར་སུམ་བི་ཀེ་ལེ་ལ་ཅེ་ཀེ་ཨོ་དི་དིང་ཁ་རེ། ས་རུ་ཀེ་འོ་ལེ་རེ་ཡི་ཀེ། ང་ལོ་ཁ་པར་ཏ་ལོ། ལ་མན་ཇེ་ལོ། ཐིང་ཐིང་ཐིང་ན་འོ་ལེ་ཨིན་ག། ལེ་ཨ་ན་འོ་ལེ། ལས། ད་ཅི་ཕོ་ཚོ་ཚུ་གི་ཁྱིམ་འདི་ལ་ཁེ་ཏེ་ག་ན་ཅི་ག་ཉམ་འདི་རོ་ཉམ། ཨོའི་ཀ་ཡེ་པོ་པོ། ཀ་མེ་ཏོ་མོ། ཨེ་ཡོ་ན་དུ་ཤ་ཕོ་ཚོ་ཚུ། ཨ་ཡ་ཧོ། ད་འདི་འགྲན་བསྡུར་བེ་པི་འགྲན་བསྡུར་འདི་ཕོ་ཚོ་གི་ཨ་མི་རུ་མི་ཕོ་གམ། ཨོའི་ཕོ་ཚོ་ཚུ་ན་ཤོ་ཅི། ཨོའི་ན་ཤོ་ཅི་ཇ་ག་ཐུ་མི་ཇ་ཕོ་ཚོ་ལོ། ན་ཤོ་མི་ཇ། ཨ་ཡ་ན་ཤོ་ཅི་ཁོ་རུ་རུ་བེ། སྐུ་གཟུགས་བཟང་པོ། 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 སྐུ་ཅི་མིང་ཁ་མོ། ངའི་མིང་འཇིགས་མེད། ཁོ་ནི་པིན་ལ་དར་རྒྱས། ཡ་ཁོའི་མིང་ཁོ་རོ་ལབ་ཅི་ཇ། ཨོའི་མིང་ལབ་ཅི་ཁ་མོ། ངའི་མིང་ལ་དར་རྒྱས་ཨིན། དར་རྒྱས། ཨོ། ང་རང་འོ་གུ་པའི་རྒྱུ་མཚན་དེ་ཁ་ནི་ཟེར་བ་ཅིན་ནི་ད་ཅི་ཡོ། ཀུ་ཅི་གི་ཡ་རོ་མོ་ཁ་ལོ། ཁེ་སང་གི་ང་ལོ་ལབ་པ་ཨིན་གི་ན་ཁོ་ཅ་གཉིས་པོ་ཡོད་ལབ་སྟེ། ལེ། ཁོ་ཅ་ལུ་ཚོ་ཨ་ཅི་ཤེས་ག། ལེ་ལ་ཨ་ཅི་སྐྱབས་ལ། འདི་ཀི་ཨ་ར་ལ་མོ། ཀུ་ཅི་ཉ། ལེ་ལ། ཀུ་ཅི་རི་ཉ། ལེ། སེམས་ལེབ་ཐེན་དུ་ཀུ་ཅི། ཨ་པ་ཨ་མ་འོ་དེ་མིན་དུ་ཨིན་ག། གཏམ་དེ་ཕྱ་སེམས་འདུག་གེ། འོ་དེ་ཕྱ་ཏེ་གི་དེ་ཁོ་ཅ་འོ་དེམ་འཆམ་རྒྱབ་ཤེས་ན་འོ་དེམ་ཚུ་ན་འོ་དེ་ག་སེམས་ཤུགས་ཡི་ག། སེམས་ཤུགས་ཡི་པོ་འོ་དེ་མིན་དེ། ཁ་ཡིན་ཕྱ་ཤི་གི། ན་མི་རུང་ཀུ་ཅ་ནམ་ཐེ་ནམ་ལེ་ཐེ་དེ་ཡོ་ནམ་ལོ་ཛུ། ལ་དེ་ཐུ་ན་སོ་དེ་ཛུ། ཨེ་ཨོ་ཨ་ཙི་རྒྱབ་ལེ་ཕྱ་རུང་དེ་ཨོ་ཐོ་ནི། ལེ་ལ། དེ་མིན་ནི་འགྲན་བསྡུར་ན་ཁོ་ཅ་ཤོ་ལོ་ཡོ་ཅང་དར་ཕྱ་གུ་ཤོ་པེ་ཨོ། ལེ། ཨོ་ང་ཅི་གི་ཕྱོ་ཕི་ཨ་ཙི་ཙིག་ཏྲ་ཆེ་པེ་ཨོ་དེ་ཕྱ་ཏེ་གི་དེ་ཁོ་ཅ་ཤོ་གི། ལེ། ཨན་ཞག་ཏེ་གི་དེ་ཐ་ཏོ་དེ། ཧ། ཁམ་ཡོ་ཁོ་ཚོ་ཁམ་ཡོ། དོ་དོ་བོ་དེམ། ལྷ་མི་ཤོ་ལྷ་མི་ཤོ། མོ་ཁྱིམ་ན་མེད་ཁ་ཚུམ་ཅིག་ག་འདྲེ་མི་ཤེས། ནི་ཏེ་རེ་ཤོ་ཏེ་རེ་ཤོ་ཏེ་རེ་ཤོ་ཏེ་ཅུ་ག་ལོ། མོ་ཁྱིམ་ན་མེད་ཕ་སོ་ཅིག་ག་འདྲེ་མི་ཤེས་ཅིག་ག་འདྲེ་མི་ཤེས་ཕ་སོ་ཕ་སོ། ཡ་འདི་བག་ཏི་གི་ཨ་ཁུ་ཅི་ཅ། མི་ཤུ་ལ་མི་ཤུ་ལ། ཡ་ཡ་ཡ། མི་ཤུ་ལ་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 མི་ཤུ་ལ། ཡ་ཡ་ཡ། ལ་ཐུ་ཅི་ཅི་ཁ་ཚུམ་ཏེ། ཨ་ན་ལེ་ངེ་གི་ཅི་ཧ་མི་ཀ་ཁ་ཚུམ། ཁ་པར་ཨང་གྱོ་ཇ་ལོ། ལས་ལ། ཁོ་ཅ་ཚུ་ཏེ་ཡུ་ཨམ་བི་གོ་ཏེ་ང་ལོ་ཁ་པར་ཏ་ལོ། ལས་ལ། འདི་ཕྱ་ཇག་ཏི་འདི། ཡ། འདི་ན་འདི་ན་ང་ལོ་ཁ་པར་ཏ་ལོ་ང་ལེ་མའོ་ཤི་གི། ལས་ལ། ཏེ་ཡུ་ཡུ་ཕེ་གེ་ལ་ཏེ་ཡུ་ཨ་ཙི་ང་ཅ་ཇང་ད་ལེམ་ཁྱ་གེ་ང་། ཆི་ཨ་ཙི་ཁེ་ཏི་ཏི་ཇ་གྱུ་མ་བྱ་བྱ་བ་དེམ་ཧོ་ཧོ་བ་དེམ་ཁ་མོ། ཨ་ཙི་ཁེ་ཏི་པང་ཁ་ཏེ་གོ་ཤི་བེ་ལོ། ཏེ་ལབ་ལོ་ཁུ་ཉི་པུ་ལེམ་ལབ་ལོ། ཁོ་ཅི་ཉི་པུ་ལེམ་འདི་ལོ། ལ་ལ་ང་ལོ་སོ་ལོ། ཁུ་ཅི་ཆེ་མ་ན། ལ་ལ་ལ་ལ། མེན་ལ་ལ་ཉིན་སུ་ཅི་ག་ང་ཅ་ལ་ཤུ་ལ་ཏེ་སི། རྒྱུ་གེ་ཡ་ཏེ་ང་ཅ། སྐལ་བཟང་སྐལ་བཟང་། ཀ་མེ། ལ། གོ་ཏོ་རྒྱུ་ཤ། རྒྱུ་ཤེ་མེ་ཁུ་ཅ་རྒྱུ་ཤེ་ཉ། རྒྱུ་ཤེ་མེ། ཉམ་པོ་རྒྱུ་གེ་ཨིན་ནོ། ལས་ལས། རྒྱུ་ཤེ་ལ་ཁུ་ཅ། ཡོ་ཞབས་ར་ཅ་བ། ཀ་ཀ་རྒྱུ་ཤིང་ཙ་ཁུ་ཅ། ང་ལ་ཐར་གེ། ཏ་གེ་ཆི་རྒྱུ་ཤེ་ཡ། རྒྱུ་ཤེ། མ་རྒྱུ་གེ་ཡ་ན་དི་སི། ང་ཏ་རྒྱུ་ཤེ་མེ་ཨ་གེ་ཉམ་ཅི། མ་རྒྱུ་གེ་ལ་བི། ང་རྒྱུ་ཤེ་མེ་སི། ཐུ་ཅ་མ་རྒྱུ་གེ་ལ་བི་ཏ་གེ། ང་རྒྱུ་ཤེ་མེ། ཨ་མེ་ཏེ་ཆི་དི་ཁ་ལ་བི་དི་ཤོ། བུམ་དི། གོ་ལ་ཕེ་ཀེ་ཨིན་ནོ། ཨིན་པེ་ང་ཅ་འོ་ན་ཕེ་ཀེ། མ་རྒྱུ་གེ་ཡ་ཏ་གེ་མ་རྒྱུ་གེ། ང་ཏ་རྒྱུ་ཤེ་མེ་ཨ་གེ་ཉམ་ཅི། མ་རྒྱུ་གེ། རྒྱུ་ཤེ་མེ། འཇིགས་མེད། ཨོའི། རིག་འཛིན་གྱི་ལོ་མ་ངེ་ང་ཅ་རྒྱུ་ཤེ་མེ་ཨིན་ནོ། ཨ་ནེ་མེ་བུམ་དི། ལོ་ལོ་ཡོ་ལོ་ཕེ་ཀེ་ཨིན་ནོ། བུམ་དི་ཁ་ལ་བ་ག་སོར་མེ། ཡ་ཏེ་ང་ཅ་ཉིམ་ཉིམ་སུམ་ཅི་ཡ་རྒྱུ་གེ་ཨིན་ནོ། མ་རྒྱུ་གེ། དོམ་ཕྱོང་ལ་ཕེ་ཀེ་ཨིན་ནོ། ཡ་ང་ཅ་དོམ་ཕྱོང་ལ་ཕེ་ཀེ། རྒྱུ་གེ། མ་རྒྱུ་གེ་ལ་བི། ང་ཅ་མ་རྒྱུ་གེ་ཡ་ང་ཅ་ན་དེ་གེ། བུམ་དི་ཁ་ལ་ཏོ་ན་མ་ཧོ། གམ་མ་མི་ཁ་ལ་མི་བུ་ན་ཁ་མ་ལ་མི་ཡོ། རྒྱུ་གེ་ཡ་ང་ཅ་མི་རྒྱུ། ཁོ་ཅ་ང་མི་རྒྱུ། ང་མི་རྒྱུ། འཇིགས་མེད་ང་། ངེ་ཨ་བ་ཙ་མ་ལ་ཡོ་ང་མི་རྒྱུ་ཁེ་མེ། རྒྱུ་གེ་ཡ། ང་མི་རྒྱུ། ཨ་བ་ཙ་མ་ལ་ཡོ་ང་མི་རྒྱུ་ཁེ་མེ། ང་ཨ་བ་ཙ་མ་ལ་ང་མི་རྒྱུ་ཁེ་མེ་ཡོ། ལ། ཨེ་ལེ་ད་ཅི་ན་ལོ་བེ་ཆེན་ཇེ་ཁི་ལ། ཏེ་ང་ཅ་ཕོ་ཚོ་ཞབས་ར་དི་ཚུ་ཀ་ཀ་ལེམ་ཀྱབ་ཨོན་ཏི་ང་ཅ་གོང་ཏུ་ཤུ་ལོ། ལོ་བེ་ཐ་ཏོ་ཨ་ཀུ་ཉི་མ་གི་འཛིམ་ཁ་ན་ཆེན་པོ་ན་ཞེ་ཏུ་ཀེ། ལེ་ལེ། མེ་མི་ཤུ་ལ། མེ་མི་ཤུ་མི་ཤུ་ལ། ལས་ལས། ང་ཅི་ཡི་ཡ་ཡ། ང་བེ་ད་ང་ཨ་ཡ་ལུ་ཏོ་ཅ་ང་ཅི་གི་ཏེ་ཡི། ཨ་ཡ་ར་ཁན་ཆ་ལི་ནི། ཨེ་རིག་འཛིན་གྱི་ཨ་པ་བེ་ཤོ་ག་ལེ་ཆེན་པོ་ཉམ། ཨ་ཁུ་ནེ་མ་ཁན་ནོ་ད་ན། ང་ད་ན་ཐེ་ལུ་དི་ཉ། བ་དར་ལ་ལོ་མེ་ཅི་ཆེན་པོ་ལ་སུ་ན། ལ། ལོ་བེ་ཅི་ཆེན་པོ་ལོ། ཞུ་དེ་ཞུ་དེ་ལ་ན་གམ། ཨེ་ནོ་ཤ་ཞུ་དེ་ན། ཏེ་ང་ནོ་ཤ་ཅ་ཤོ་ན། ཁ་ཙ་ན་གམ་ཛའུ་ཞི་ཏུ་ཡིན་ལ། ཨེ་ལ་སུ། ཆེན་པོ་ན་ཆེན་པོ་ན་ཆེན་པོ་ན། ལས་ལས། ལས་ཆེན་པོ་ན། ཨེ་རིག་འཛིན་གྱི་ཨ་པོ་ན་ཤ་ཆེན་པོ་ན་ཆེན་པོ་ན་ཨེ་ལས་ལས་ཆེན་པོ་ན། ལས་ལས། ང་ཅི་རྒྱམ་པོ་ན། ཨེ་ལ་བེ་ལ་ཆེན་པོ་ན། ལའི་ལའི་ལའི་རྒྱམ་པོ་ན། ཨེ་ལས། ཐབ་དང་ཞུ་དེ་ཆེན་པོ་ན། ལས་ལས། རིག་འཛིན་གྱི་ཨ་པ། ང་རིག་འཛིན་གྱི་ཨ་པ། ཨེ་ལ་ཞུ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 ། ང་རྒྱ་རི་ད་ད་ནི་ང་ཅི་ལེ་ལེ་ཨ་གེ་ཞུ་ཅ། ཁྱིམ་ལ་ལེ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 ། ད་ན་ང་ན་ཨོང་ཀུ་པི་གིམ་སེ་དེ་གང་ཡིན་ས་ད་ན་ང་ཨ་གེ་ལོ་གོ་གེ་ཏོང་ཙེང་ལ། ན་ཨ་གེ་གི་ད་ན་ལོ་མོ་ལ་ང་མི་ངོ་ཤི་མི་ངོ་མ་ཤི་གེ་མི་ལ་ད་ཛོ་དོ་ལེ་དུ་སིང་ལ་ན་དེ་རིག་འཛིན་གྱི་ཨ་བ་སི་ལེ་ལེ། ང་ན་ཅ་གུ་པི་གིམ་སེ་དེ་གང་ཡིན་སེ་བ་ཅི་ནི་ད་ཨ་བ་ཤི་ཤུ་གུ་ལ་ང་ཅི་ཡུ་ག་ཏུ་ན་འགྲན་བསྡུར་ཅི་བ་ཡིན་ལ། འགྲན་བསྡུར་ཨོ་དི་ན་དེ་ད་ང་ཅི་གི་ཐབ་ཏེ་ད་ཆབ་དོ་གང་ཀྱ་གོ་གོ་ལེ་དུ་ང་ཅི་ཨོ་དེ་མི་གི་ཁོང་གི་རྒྱུ་ཤེས་ཅི་དུ། ཨིན་ས་ལེ་དེ་ཨོ་དི་ད་ཏེ་ང་ལ་དེ་སངས་རྒྱས་ཀྱི་ཀ་མེ་ཤི་ཕི་བ་གི་དེ་ན་རྒྱུ་དེ་འདེམ་ཅི་ཡོད། ལིང་དོ་ནམ་པུང་ལ་ས་ཡིན་ལ་ན་གི་ཨ་ཇུ་ཁ་ཇུ་དེ་ཚུ་གི་ཨ་ན་དེ་ཚུ་གི་གསུང་གོ་ལེ་ཁེན་ས་ལབ་དེ་ཡིན་ལ་ཁོང་ག་སྐྱབས་དེ་ད་ད་རིང་ཁོང་ཐུགས་མ་འདེམ་ཉམ་ག་ཡོང་ཨ་མ་ཐོང་ཡིན་ལ་དེ་ཁོང་གི་བྱིན་རླབས་དེ་མ་ཅི་ཞིམ་པོ་ཚུ་ཐོབ་ཡིན་གམ་ས་དེ་ཁོང་ལབ་ས་ལེ་དེ་དེ་ཁོང་གི་དེ་ན་ཡོད་ལབ་ས་ལེ་དེ་དེ་ང་ད་ཚིག་བོ་ཨ་རྒྱ་ད་སོང་དེ་གི་ཁོང་རིག་འཛིན་དང་ཁོང་སྐལ་བཟང་དང་ཁོང་ཕེ་ཏེ་འོང་མ་ཡིན་ལ། ད་ལོ་པེ་ལ་དེ་ཆེན་དེ་ང་ཅག་ཐུགས་ཆེ་ཞུ་ཤེས་ང་ཅག་གྲོང་གསེབ་སྡེ་ཁན་ལ་དང་དེ་ཞུ་ཤེས་མེད་མཁན་དེ་ངའི་བ་ཚོ་ད་ཅིག་སྐྱ་བོ་སྐྱ་བོ་ཡིན། ལེ་ལེ་ད་འོ་དེ་དེ་ཁོང་ང་ ད་ལེམ་ན་ཉི་ཤེས་ང་ཅིག་དང་པོ་ང་ཅག་རྒན་པ་ཚུ་མོ་ང་ཅིག་ན་ཨ་ཇོ་ཨ་ན་ཚུ་ཨ་དེམ་ ལུ་ཞབས་དང་ན་ཤ་ཁེ་ཐག་ཡོད་ལབ་ཆོག་གི། དེ་ལོ་མེ་ཚོ་དེ་གཞི་བཟུང་དེ་དེ་ཕྱག་ཕི་ནས་ང་ཅི་གྲོང་གསེབ་བུ་ཚོ་ཚོ་ག་ཚོད་ཡོད་རུང་ཁོང་གི་ལན་མ་ཐེངས་ཆ་ཕུལ་ཕན་ནོ་ཤ་དེ། དེ་ང་འདི་ནོ་ཤ་དེ་ལོ་པེ་ལ་གང་ཞུ་ཞིག་ནས་ངའི་བུ་ཚོ་ད་ཅི་སྐྱ་བོ་ལོ་ཡོད། ཨོ་ཡི་བུ་ཚོ་ལོ་པེ་ལ་ལ་ང་ན་ཡི་རྒན་རྒས་ཤིང་ལོ་པེ་ལ་གི་ལན་ཕྱག་ཅི་ནས་ལན་ཐུགས་ཆེ་ཞུ་ཞིག་ཡིན། ད་འོ་དེ་ང་གི་ད་ང་ཁོ་གི་ད་ཨ་ཅོ་སི་རུང་ཨ་ཁོ་སི་རུང་ཨ་བ་སི་རུང་ཁོ་ང་འོ་དེ་ནོ་དེ་ང་འོ་དེ་ཁུ་ལོ་ཕྱག་ཤིག་ཡིན་ང་ལ། ཁོ་དེ་ཨ་བ་འོ་དེ་ཐུགས་ནི་ན་མི་ནོ། ལ་ལ་ལ། ཨ་ཡོ་ང་ཁན་ཆུ་པོ་ང་ཕྱག་ཤིག་ཡིན་ང་ལ། ང་ཅི་གི་ད་ཁོ་ང་ཅི་གི་འགྲན་བསྡུར་དེ་རྒྱལ་ས་ཅིག་པེ་ང་ཕྱག་ཤིག་ཁོ་ལོ། འདི་ག་གི་འོ་དེམ་ད་ག་རེ། ཨ་ལེ་རྒྱལ་ཚུན་འཛོམས་ལམ་ལ་ང་ཅི་གྲོང་གསེབ་ཀྱི་མིང་ཅི་ཐེན་ཤེས་པ། ལེ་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 འདི་ག་ལེ་ལེ་འདི་ག་ལེ། ད་ན་དུ་ཅི་ང་ཕོ་ཚོ་སེ་བ་རྒྱུ་ཤིག་ང་ལ་དེ་ང་ད་ན་འདི་ན་ཨ་རྒྱ་གི་དེ་ལ་ཅི་ཤེས་པ་ན་ཤེས་པ་ན་དེ་ལ་ང་ཅི་ཅི་ཤུ་ཨེ་ལ་ལ་ཤི་ཅི་ད་ང་ཅི་ལ་ལ་ང་ཅི་ད་གྲོང་གསེབ་ལུགས་སྲོལ་ཤི་ཅི་ལན་ལ་ཡ་ཅམ་དུ་ཕུ་ཤ་ག་ནས་མེད་གི་ལན་སྟབས་དེ་ལན་ཅི་ཤི་ཅི་ཨ་དེ་མེད་ད་ག་འདི་ལོ་ཅི་ན་ཆ་ལེ་མ་ཆུ་ལ་ཤི་མི་གོ་བེ་ཅ་ཡ་ཨ་དེ་མ་སུ་འདི་ལ་བ་ལ་ལ། མ་ཆུ་ལབ་དེ་ང་ཅི་ལོ་ཅི་ལེ། ཐུགས་རྗེ་ཆེ་ཐུགས་རྗེ་ཆེ། ད་ངི་ལེ་ཕ་དེ་ལོ་བེ་ལ་ལོ། ནི་བུ་དེ་ནི་ཅི་ལ་དེ་ལོ་མེ་ལ་གི་གོམ་ཕི། ལ་ས་ས་ས། དེ་ནོ་ཤི་ལབ་ཐུགས་རྗེ་ཆེ། ང་ད་ཅི་ཨ་ཅི་ཡུ་བ་པི་ནི་ང་མེ་ཤི་ཞུ་ཤ་ང་མེ་ང་ཅི་གོམ་ཤུ་བ། མེ་མེ་ང་འཛོམས་ནི་མེ་ད་ཨ་ཅི་ང་ཁ་མ་ཐུག་ཤི་ལ། ལ་ང་ཐུག་ཤི་ཤི་ལ། ཉམ་ཤི་ཤི་གི་ལ། ལ་ས་ས། ང་ཁ་པེ་ལོ་བེ་ལ་གོ་གོ་གོ་ཤི་ཤ་ལེ་ལེ་ལེ་གོ་ཤི་ད། ད་རིང་ལས་གྲོགས་རོགས་གནང་སི་ལས་བ་ཚོ་ཚོ་མང་པ་ཅིག་ང་གཞིས་ཆེ་ལས་ཕ་འགོ་བཙུགས་ཤེས་ལ། ལ་ས་ས། སངས་རྒྱས་དང་ལ་ས་ས་ས། ད་ཅི་གྲོང་གསེབ་ཀྱི་ཟས་ལ་བདེ་མོ། ལ་ས་ས། ད་ཅི་ཁྱིམ་ཐད་ཤི་ཤི་བོ་ན་ལ་ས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 ། ལ་ས་ཨ་ཡ་ད་ད་རིང་འགོ་བཙུགས་པ་ལ། ལ་ས་ཨ་ཡ་ད་ད་རིང་ང་ཕྱ་དེ་ང་ཅི་འགྲན་བསྡུར་དེ་ཕྱ་དེ་ཨ་ཡ་ལ་ད་ག་ལ་ཀུ་ལེ་ཅིག་གཏོང་ཤེས་ང་ལ་སེ་ཀྲུམ་དེ་ལ་འཇིག་ག་ལ་ཨ་ཡ། རྒྱབ་དེ་རྗེས་ཀྱི་ང་ལ་དེ་ང་ཅི་གི་དེ་འགྲན་བསྡུར་གྱི་ཐ་ན། དེ་ང་ཨ་ཡ་ལོ་དེ་ག་ས་པ་སེ་ཅི་ཕི་ཤི། ལ་སོ་ལ་སོ་ཐུགས་རྗེ་ཆེ་ལ། ཨ་ཡ་རྗེས་མ་བཟུང་ད་གང་གི་དེ་ང་ལབ་མི་ཤུགས་ཀྱི་གང་ཏན་གང་ཏན་ཡིན་ང་ལ། ང་ཨ་ཡ་བདུན་ཅིག་གི་ཨ་ཡ་ཀུན་ཡིན་ན་ཀུན་ཡིན་ན་ཤི་མ་ཏོ་ཡིན་ང་ལ། ལེ་ད་རྒྱབ་ལེ་རྗེས་ཀྱི་ང་ལ་ང་འོ་ཤི་བ་ལ་རྒྱབ་ལེ། ལ་སོ་ལ་སོ་ལ་བ་དེ་རྒྱབ་ལེ་ལོག་ཆེན་མོ་ན་ལ་སོ། དེ་རིན་ཆེན་ག་པ་ལ་སོ་ད། ལ་སོ་ལ་སོ་ང་ཚ་དེ་ན་ཡིན་ལ་ཡིན། ང་ཚ་དེ་ན་ཡིན་ལ་སོ་ལ་སོ་ལ་བ་ཚོ་ལ་སོ་ལ་སོ་རིན་ཆེན་ག་པ་དེ་མཉམ་པོ་ཆེན་མོ་ན་ལ་སོ་ལ་སོ་ལ་སོ། དེ་ང་ཚ་ན་ཡིན་ཤི་མི་བ་དེ་ལ་སོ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 ། ཨོའི་པལ་མོ་ཆི་ལེམ་རེ་ག། ང་ལེམ་རེ་ཆེ་ག་ཏེམ་ཡེ། ང་ཡ་ལེམ་རེ་ཡེ་ཏེ། ཏེ་དེ་མ་ཆི། ང་ལེམ་རེ་གུང་ཚུལ་ཆེ་ག་ཏེམ་ཡེ། ང་ཡ་ལེམ་རེ་ཡེ་ཏེ། ད་རེ་ཏེ་གུང་ཚུལ་ལ་ཧམ་པེ་བོ། ང་ཏེ་ཁྱིམ་ན་ཏེ་ལུ་དེ་ཨ་བ་ཨམ་ལ་ཨ་ཅི་སི་རོ་རམ་ཆ་ཞེ། ལེ་ལེ། ད་སི་ལེམ་ར། ལེམ་ར་ཡེ་ཤོ། ཆི་ལེམ་ར། ལེམ་ར་ཡེ་ཀ་གྲོགས་པོ་ཚོ། ཨ་གེ་བེ་ཤ། ཞུ་འོ་ན། དེ་ཏེ་ཁ་མེ་ཕི་བོ། ཀི་པུ་ར་ཡེ་ང་ཨ་ཅི་ལས་ཁུངས་ན་ཡོད་ཡེ། ཡོམ་ཡོ་ཏོ་ག། ཕི་གོ་མྱང་སེ། ལ་བེ་ལ་ཁུ་སུ་སང་པོ། ཁུ་སུ་སང་པོ། ལེམ་ར་ཡེ། ཁུ་ཅ་ཚོ་ལེམ་ཡེ་ཀ། ལའི་ལ། དེ་དེ། ལ་བེ་ལ་ཇུ། ཡ་དེ་ཀེ། ཨ་ན་དེ་ཤི། ཁོ་ཅ་ལ་ན། ང་གི་བུ་དགོ་པའི་གི་རྒྱུ་མཚན་འདི་ག་མོ་ཧ་གོ་ལབ་ཤེས་མི་ཨིན་ག། ལབ་ཤེས་མི་ལ། ང་གི་ཁོ་ཅ་ལོ་འདི་ཁ་བུ་དགོ་པའི་གི་རྒྱུ་མཚན་འདི་ག་མོ་ཟེར་ནི། ཏེ་ང་ཅི་དེང་སང་ད་ད་གདོང་དེབ་ཕེ་སི་བུག་མེན་པོ། གདོང་དེབ་ནང་ཤ་འདི་སྙིང་གི་སྐད་ལབ་མཁན་པེ་ཇི་འདུག་གེ། འོ་འདི་ནང་ཤ་ང་ཅི་གི་དེའི་ཐང་པའི་གི་གླུ་ཞབས་བྲོ་འོ་འདི་ལེམ། རྒྱབ་ཚུ་ནས་འོ་དེམ་འགྲན་བསྡུར་གྱི་རྒྱལ་ཁ་འདུག། འོ་དེ་ལེམ་ཐོབ་ཚུ་ཨང་དང་པོ་ཆ་ཚུ་ནས་དེ་ཀ་གི་རྒྱལ་ཁ་ཐོབ་བོ་འོ་དེ་ལོ་སེ་ལ་རེ་མེ་ལབ་སྟེ་ང་གི་མཐོང་ཅེ། འོ་དེ་ཕྱ་སོ་ཏེ་ཁོ་ཅ་ལོ་ང་ན་བུ་པོ་ཨིན་ལོ། ལོ་བེ་ལ་ང་ཅ་ལོ་མི་ཆ་རྒྱལ་ཅེ་འོ་དེ་མེ་ལོ་དེམ་ང་ཅ་རྒྱལ་གི་ལོ་བེ་ལ། ཝའི་ཆི་འོ་དེ་ཁ་དུང་འཇམ་ཐོང་ལབ་སྟེ་མི་འགྲིག་ཁེམ་པེ། ལོ། ཏེ་འགྲན་བསྡུར། ཁོ་ཅ་གི་ཁ་གི་ལ་བོ་དེམ་འཇམ་པོ་ཁ་ཐིན་ཤེ། ལེམ་སེམས་སྡུག་མ་སྐྱབ་ནས་ཁ་འབྲས་བུ་ལེམ་མི་ཐོབ་ཁེམ་པེ། ལོ། ཨ་ཙི་སྡུག་སྐྱབ་ཀུ་ཤེ་བེ་ཐམས་ཅད་ཀྱི། ཏེ་ང་གི་ཐུབ་པ་དེ་མི་ནི་མི་ཚེ་ལོ་བེ་འཇིགས་སྒྲོལ་གྱི་ཁན་ལོ། ཕ་ཏེ། ནམ་ཕུང་ལིང་དོ་ནམ་ཕུང་ལེ་མི་ཚེ་ཆམ་སྐྱབ་ཀྱི་ཕྱ་བི་དི་ཚུ་ལེམ་སེ་དི་ཁི་ཀོང་ཅི། ན་ཆམ་ལྷབ་ཏོ་ལབ་ཏེ་ཐོ་ཅེ། ལ་པིན་ཐུ་ནི་ར་ན་མིང་གུ། ཁོ་ཅ་འོ་དི་ཐམས་ཅད་ད་ཤི་འོ་ན། ལ་བེ་ལ་ལ་བེ་འཇིགས་སྒྲོལ་གྱི་ཤི་རུ་ལབ་ཐུ་ཅིག་གི་མི་ཤི་ཁེ་མེ་ལ་བེ་ལ། ཕྱ་བི་ཚུ་ལེབ་ལེམ་འཇིགས་སྐྲག་སྡུག་སྐྱབ་ཁེན་འོ་དི་ཏེང་ཁ་ལོ་བེ་འཇིགས་སྒྲོལ་ཡང་ཁེ་ཏྲ་ཡེ་ཁེན་བེ། ལོ། ད་ང་ཅ་མ་ལ་མ་ལ་འགོ་ཚུགས་ཀུ་ཤེ་བེ། ཏེ་ང་ཅ་ཕི་པོ་བེ་ད། ད་ཁོ་ཅ་ཐམས་ཅད་རུབ་ཏེ་ཀི་ཆམ་པོ་ཐིམ་པོ་ཕྱ་ཏེ་ཀི་ད་ཐོ་རོ་ལེ་ང་ཅ་མ་ལ་མ་ལ་བྱམ་ཏིང་གོ་ཤེ་བེ་ཏི་ཙི་མེ་ཁེན་བེ། ལོ། ད་ཐོ་རོ་ཐམས་ཅད་ན་འཛོམས་ཨིན་ཅི་མིན་ཅི་ཁ་ཏེ་ཕྱ་རུང་ལོ། ང་ད་ཤེ་ཨིན་ཏེ་ང་འོ་བེ་གོ་ཁོ་ཅ་ན་ཆམ་ལྷབ་ཅེ་ཕྱ་ཏེ། ཕོ་ཀོ་མ་ཕོ་ཀོ་ཁན་དུ་ཀེ་ཏེ་ང་ཤེ་ཤེ་བོ་ཁོ་ཅ་ལོ་ལྷབ་ཨིན་ཤེ་བེ་ལོ། ཝའི་ཀརྨ་ཡ་ལོ་ཤི། ལའི་ལ་བེ་ལ། ད་ཐོ་རོ་ལེ་ད་ཆེ་ཀི་ཁོང་ཚོ་ལོ་གོ་ཁི་ཕྱ་ཆམ་ལྷབ་ཀུ་ཤེ་བེ་ལོ། ལོས་ལོས། ཝའི་ལ་ཁོ་ཡ་ཏིན་གེ་མོ་ཡམ་ཆི་འོ་དེ་དེ་མི་ནི་ལོ། ལོས། ཡི་ལ་ཁོ་ཡ་ཏིན་ཐོ་རོ་ལེ་ཁོང་ཚོ་ལོ་ལོ་ཆམ་ཁིག་ཏི་ཆམ་ལོ། ལོས་ལོས། ལབ་ཏེ་མ་ངན་ནེ་ང་ལབ། ཏེ་ཕོ་ཀོ་མ་ཕོ་ཀོ་ཁན་དུག་གེ། ཏེ་ང་ཏ་ཏེ་གི་ལབ་ཕིན་ཤིན་ཁོ་ཆ་ལོ། ཁོ་ཆ་ཚུ་ཁུ་ལབ་ཉན་ལོ། ལགས་ལགས། ཁོ་རོ་ལེ་ཐམས་ཅད་ཤོ་ལོ། ལགས་ལགས། ཁུ་ཅི་ཏེ་ཐ་རིང་དི་ནེ་མོ་ང་ལབ་ཤེ་ཇེག་སོ་ཀེ་ཐ་ཅི། ཁོ་ལ་དེ་ཚུ་ཡང་རང་གི་ཆེ་ཁེན་ཆེ་དེ་ཚུ་ལོ། ཁུ་ཁ་རི་ཧེ་པོ་ཀི་ར་དེ་ཚུ་ཧེན་ཐ་ཆེ་ཇ་ཇ་དེ་ཚུ་ལེམ་ཚེ་དེ་གི་ཁྲ་དི་ཕྱ་ལོ། རང་གི་ཁེན་ཆེ་ཁེན་གུ་ཤེ་བེ་ལོ། ཁེན་ཆེ་མེ་ནེ་ཨོ་ན་ལོ་ཡང་ང་ཅ་རྒྱལ་ཁ་ཐོབ་མི་ཚུགས་ཁེན་བེ་ལོ། ད་ལྟོ་ལེ་ཚེ་ཁྲ་དི་ཕྱ་ཞ་ལོ། ལགས་ལགས། ཨ་ཡོ་ཝེ་འཇིགས་ཅན་མི་དེ། ཨ་ཅེ་ངའི་ཚའོ་པེ། རིག་སིང་། ན་ཅི་ཤོག། ན་ཅི་ཤོ་མེ་ཆེ་ཉམ་པོ་ལོ་ཤི། ཀ་མེ་ཁ་ལབ་དོ་མོ། ཤོ་མེ་ཨ་ཅི་ཤ་ན། ཨ་ཡོ། ཁན་དི་ཀ་མེ་ཁ་ལབ་ང་ལོ། དི་བག་ཏི་ཡོ་ངི་ཨ་ཇུ་གི་ཡོ་ལ་ཁ་ཀེ་རུ་ཕྱ་ཕིན་ཏོ་ཐ་རིང་། ཀ་ན་ཇུ་ཤིན་ཏོ་དི་བག་ཏི། ཡོ་ཙན་དེ་ལ་ཁ། ཨ་ཡོ་ཡོ་ཙན་དེ་ལ་ཁ་ཡོ་འོ། ཏེ་བག་ཕིན་ཏོ་ཨ་གྱ། ཨའེ་ང་ཁ་ཆ་ཅི་ཤེ་ཕིན་ན་ཡོ་སོང་ཏེ། བ་ཡ་ཏེ་ང་ཅི་ད་ལྟ་ཕི་ཕྱ་ཕིན་ཤི་མི་ཏེ། ཨོ་དེ་ཡང་ཅི་ད་མེ་ཡིམ་ཏ་ཤི། ཏེ་བག་ཕིན་ཏོ་ཨ་གྱ་ཨོ་དེ་མ་ཡ་ཏེ་ང་ད་ལྟ་ཆི་ཕི་ཕྱ་ཕིན་ཤེ་མི་ཡ། བག་ཕིན་ཏོ། ང་དང་བག་མ་ཁི་པའོ་དི་འཇིགས་ཅན་མི་སི། ན་ཡོ་ཐ་རིང་མེ་ཤོ་ཏེ། ཏེ་ཐ་རིང་དི་ཐ་རིང་ཡེ་ཁེ་མེ་སི་ཨ་གྱ་ཨོ་དེ་མ་ཡ་ཡ། ཏེ་ང་ཅི་ད་ལྟ་ཕི་ཕྱ་ཕིན་ཤེ་མེ། ཡ་བག་ཤི་དི་དི་ང་གེབ་དི་ང་བག་ག་ཡིན་བྱ། ཏེ་དི་ཆེ་ཆུམ་དི་བག་ཕིན་ཏོ། ད་རང་ཕི་ཕྱ་གོ་ཤེ་མེ། ཨའེ། ཙི་ཏ་ཀེབ། ཀོ་ལོ་ཙི་ཏ་ཀོ་ལོ། ཀོ་དི་གི་ཙི་ཏ་ཀོ་ལོ་ཁ་ན་མོ་ཀོ་ལོ་ཁ་ན་མོ་ཙི་ཏ། ཆི་གི་ཕི་ཕྱ་ཕི་ཤེ་མི་ཤོ་ཏེ། ལོ་ཤི་ད་ལོ། ཡ། ལོ་ཡ། ཨའེ། ལེམ་ཕེ་བ་ཡ་ཚེབ་ཙི་ཆུག་ཏ་བེ། ད་ན་ཡ་ཏེ་གྱུ་གུ་ཤེ་མེ་ནོ། ཁོའི་ལམ་བསྟན་ཤི་ལམ་ཁ་ན་མོ། རིག་སིག་ན་ཅི་རིག་ཁུ་ཏང་ཡ། གམ་མ་ན་ཏོ་ཤིང་ཅུང་ཏོག་ཏོག་ཤོ། ཙན་དན་ཅུང་ཐམས་ཅད་ཏོག་གོ་ཤིན་དུ་ཤོ། ཨིན་པེ་སི་ན་ཙན་དན་གི་ཐམས་ཅད་ཏོག་སོ་ནུ་ཏ་ཤི། ཡ། ཙན་དན་ཅུང་ཐམས་ཅད་ཏོག་གོ་ཤིན་དུ་ཤོ། ཨིན་པེ་སི་ན་ཏ་ཤི་ཐ་ན་ཨ་ཟི། ན་ཐ་ཙན་དན་གྱང་ཡོང་རི་ར་བེ་ཨིན་པེ་རིག་སིག། ཏེ་ཙན་དན་ལ་ཁ་ལ་ཙན་དན་ཅུང་ཏུ་ཏོ་ནེ་ཙན་དན་ལ་ཁ་ལ་ཏེ་མིང་ཁ་ཏེ་ཏེ་ཤིན་ཤོ་ཏེ། ད་ཤི་ཁེ་པོ་ལོ་མ་ཀེབ་གྱུ་གེ་ང་ཅ་ཐུ་རུང་གོ་ཏོ་གྱུ་གུ་ཤེ་བེ། ང་ད་རུ་གྱུ་གུ་ཤེ་ཉ། ཡ་ད་ཡུ་ཡུ་བེ། ལ་ཁ་ཐོ་པེ་ཤོ་ཡོ། ང་ད་རུ་གྱུ་གུ་ཤེ་ཉ། ཏེ་ཡུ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 ་ལ་ཁ་ཐོ་པེ་ཤོ་ན་བེ། ཡ། ཨ་ཇུ་གེ་བོ་ཨ་ཇུ་གེ་བོ་ཁྱིམ་ན་ཇུ་ལ་ན་ཁ་མི་ན་ཙི་ན་ཇུ་པིན་སོ། རིག་སིང་ཆི་མི་ཨ་ཇུ་མིང་ཏེན་ཤ། ཤོ་ཡ་ཁ་ཙུམ་དེ། ཨ་ཇུ་ལ་ཚམ་ལ་མི་ལེབ་ཆུ་མེ་ཡོང་། ང་ཡིན་ཏ་ཤ་ད་དོ་དེན་བག་ཇུ་བེ་ཐ། ཨ་ཇུ་ས་སིང་ཀོ་ན་ཇུ་ལག་ཤེ་ཡོ་ན་ཙེ་ན་ཀ་མེ་ཇུ་པིན་ས་ཨ་ཇུ། ཏེ་ཆེ་ཡོ་ཨ་ཇུ་ས་ཨོ་དེ་ལབ་ཏེ། 8. ཡ། ཨ་ཇོ་ཨིན་ན་ར་ཏུ་ཀེ་ཤོ། ཨ་ཇོ་སྐུ་གཟུགས་བཟང་པོ་ཨ་ཇོ། སྐུ་གཟུགས་བཟང་པོ། འཆམ་པེ་ཤོ། མ་ལ་དེ་ཉ་ཁོ་ཅག། ལེ། ཨོ་རིག་འཛིན་ངེ་དུ་ཤོ། སྐུ་གཟུགས་བཟང་པོ་ཨ་ཇོ། དྲག་གེ་ཁོ་ཅག། ཚ་དོ་ཆུམ་དེ་ག་ན་བཞག་ཤེ། ཡ་ཁྱོད་ཨ་ན་བཞག་ཅེ་ཕྱ་ཐ་དོ་ལོ། ལགས་ལགས། ཡ་ཡ། ཨ་ཡ་ཤིཤ། ཨ་ཡ། འདི་ན་མིན་འདི་གེ་དོ་ན་བཞག་གེ། བཞག་ཡ་བཞག། ཨོའི་ཤོ། ན་ཅི་ཀ་ཁོ་ཅག་ན་ཅི་ཀ་དེ་ཅི་དོ་ན་ཤོ། ཡ་རིག་འཛིན་འོ་ན་དེ་ཡ། ཨ་ཡུ། ཏེ་ཨ་ཇོ་ཁ་མོ་ཏེ་ཙན་དན་ལ་ཁ་ལོ་ཙན་དན་རྫོང་རྫོང་དུ་ཐམས་ཅད་ཏོ་གོ་ཤི་ནི་ཤི་ན། ད་འོ་དེ་ཙན་དན་དེ་དོ་པོ་ཅུག་གོ་བེ་ཀི་ཙན་དན་དེ་ཁོ་ཅི་མི་འདུག། ཙན་དན་དེ་ཅུག་ཏི་གི་ལེམ་མེ་མི་ཐོན་པེ། ཏེ་འོ་དེ་ཕེ་སེ་དེ་ཙན་དན་དེ་ཁེ་རེ་ང་ཅ་ཐུབ་ཏི་གི་ད། དེ་ནོ་ཕེ་གི་སིང་ཅུ་ཨོ་དེམ་ཐང་དེ་ཅུག་ཏོ་ཨིན་ད། ཨེ་ལེ། ཨོ་དེ་གེབ་ལེ་ནོ་གི་ཕེ་ས་སེ་བེ་ཡོ། ཨོ་དེ་ཕེ་སེ་དེ་ང་ཅ་ཙན་དན་དེ་ཚུ་ཐུབ་ཏི་ད། དེ་ལོ་དེ་ཏོག་ཏི་གི་ས་པོ་དེ་བེ་དོང་དེ་ཅུག་ཏོ་ཨིན། ཨེ་ལེ་ལེ། མའུ་ལང་ཁ་ཐམས་ཅད་རྫོང་ཙན་དན་རྫོང་ཉེ་གུ་དེ་ཨ་ཇོ་མི་གི། ཨིན་པེ་ཨ་ཇོ། ཏེན་ཙན་དན་ར་མི་ཙན་དན་ར་མི་འདུག་ཤོ་ལམ་ལོ། ཙན་དན་ཙན་དན་ཙན་དན་ལ་ཁ་ལོ་ཙན་དན་མི་ནི། ཏེ་ཙན་དན་ལ་ཁ་ལ་མིང་ག་ཏེ་དེ་ཤིན་ཏེ་ཨ་ཇོ། ད་ཙན་དན་ལ་ཁ་ལ་ཕེ་ཐོ་ཨ་ཇོ་ཚུ་མིང་ཏ་ཨོ་དེ་ཇ་ཀོ་བེ་ཀི་ད་དེ་རྫོང་ཨོ་དེ་ཙན་དན་བེ་ཀི་མ་ཨོ་དེ་གི་ཨོ་དེ། ཙན་དན་གི་ལེམ་མི་ཡ་གི་ད་ཅི་ང་ལབ་ཅེ་ཤོ། ཏེ་ནེ་ད་བེ་དོ་ཅུག་གོ་བེ། ཙན་དན་ཅུག་གོ་ཅུག་ནེ་ཧོ་ལེ་ཁན་དེ་ཀི་མི་ཅུག་གེ། ཨོ་དེ་ཕེ་ཙི་ཏེ་ཙན་དན་དེ་ང་ཅ་ད་ཨོ་དེ་ཚུ་ཚུབ་ཏེ་ད་ཙན་དན་ལོ་ཏོག་ཏི་གི་ཨོ་དེ་ཚ་མ་དེ་ད་ནོ་བེ་དོ་དེ་ཅུག་ཏོ་ཨིན། ད་རིག་འཛིན་ང་ཅ་རྒྱུ་ཤེས་མེད་ན། ཏེ་ང་ཅ་ཐུ་རོང་གོང་ཏོ་རྒྱུ་གུ་ཤེས་པེ་ཨ་ཇོ། ག་མེ་ཕེའུ་དེབ་སོ་ཏེ་ཨ། ང་ཅ་ཐུ་རོང་གོང་ཏོ་རྒྱུ་གུ་པེ་ཨ་ཇོ་ཞབས་ར་ཐེན་ལོ་ལ། ཁ་ཚེ་ང་ཅི་ལོ་ལོ་བེ་ཅི་ཆེན་པོ་མེད་ཀི་ལ། ཏེ་འོན་དི་ལུ་ཞབས་ར་སྐྱབས་ཁེ་ང་ཅ་ཁ་ལ་མེད་ཀི་ལ་འོན་དི་ཐུ་རོང་ང་ཅ་ཡོ་རྒྱུ་གུ་པེ་སི། ད་རེ་ང་ཅི་ཞབས་བྲོ་སྐྱབས་ཁེ་ཚོའི་ཨེ་ག་སེ། ལེ། ད་ལེམ་བེ། གོ་ཅ་ཨོ་དེ་ཞབས་བྲོ་ཚོ་ན་ནི་ཐོ་ར་ཨིན་ག་རང་གི་ལུགས་སེ་ད་ཨོ་དེ་ཏེམ་པོ་ཞུང་གུ་ཞབས་ཉ་ཞབས་བྲོ་ལེམ་ཕེ་དེ་སྐྱབས་ཉ། འདི་ལོ། ཡ་ཐུབ་པིན་གེ་མེ་ན་རིག་འཛིན་ཨ་ཇོ་གི། འདི་ཡོ། འདི་ཡོ་བེ་ག་མེ། འདི་ཨ་ཙི་ཡོ། འདི་གེ་ད་གོ་ཅ་ཉི་རོ་ན་ཡ། ཨོ་ལེ་ཨོ་ལེ། ཨ་ཇོ་ད་ང་ཅ་རྒྱུག་པེ་ལ་ས་ཇོ། ཡ་ཡ་ད་འགྲིག་གེ། ཏེ་ལེམ་བེ། ཡ་ང་མི་ག་བུ་གར་བེ་ཤེ། ཏེ་མེ་ནམ་ཆུ་གུ་ལེན་ཤེ་བེ། ཏེ་ད་ལེམ་ཕེ་ལོ། ཡ་རིག་འཛིན་ཅེ་ལེམ་ཕེ་ལོ། ཡ། ལགས་ཨ་ཇོ། ཡ་ཡ་འགྲིག་གེ་འགྲིག་གེ། ཡ་ཡ་ཡ། ལགས་ཨ་ཇོ་ལེམ་ཕེ་ཆུ་བུ་ན། ཡ་ཡ་ཡ་འགྲིག་གེ་འགྲིག་གེ། ལགས་ཨ་ཇོ། ཡ་ཁེན་མི་གོ་བེ་གོ་ཅ། ག་ན་ཐེའུ་མེ་དི། ཨ་ཡོ་ཁྱིམ་བོང་ཆུང་ལོ་ཏ། ག་ན་ཐེའུ་མེ་ང་ཅ་དི་ཡ། ཨེ་ལབ་ལ་ཕི་ན་དུ་རྒྱུ་གེ། ལབ་ལ་སྐུ་གཟུགས་བཟང་པོ། ལབ་ལ་སྐུ་གཟུགས་བཟང་པོ་ལ། ཨོ་ཤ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 ོ། གོ་ཅ་ཁུ་ལོ་གཉིས་ཕིན་ཤ། ཨོ་དེ་མ་ཡ་སི། གཉིས་ཕིན་ཤ། ཝེ་ཝེ་གོ་ཅ་གཉིས་པོ་ག་མ་བྱ་རོ་དེམ། རྒྱུ་མ་ཐི་པོ་དེམ་ན་ཤོ། ཤོ་ཤོ་ཉེ་ར་ཤོ། ཕོ་ཁུ་ཕིན་ཤ་ག་ཏི་གཉིས་ཕིན་ཤ། ཨོ་ན་ར་བེ་ན་ར་བེ། ང་ཅ་ད་དོ་དེམ་དེམ་ན་ཨིན་ག་ཨ། ཤོ་ཤོ། ལགས་ལ། ཁྱིམ་དེམ་ཐོང་ཆ་ཡོད་དེམ་དེམ་བོམ་པུ་དུ་ཨིན་ག། ང་ཅི་དྲན་ཇོ་གི་ཡར་གེ་ཏ་ཆ་ཨིན་ག་ཤོ་ཤོ་ཤོ་ཆ་དུང་ཤོ། གོ་ཅ་སམ་ས་ཤ། ན་ཤོ། ཨ་ཡ་ཧོ་ཤོ་ཤོ་ཕོ་ཚོ་ཤོ། ཨ་ཡ་ཧོ་ད་ཐུ་ཅི་ཁམ་ཕི་མ་ཡམ་ན་ཤོ་ཅི། རིག་འཛིན་ཤོ་ཡ། ཨ་ཡོ། ན་དེ་ཕོ་ཚོ་ཚོ་ང་འོ་དིན་ད་ཤོ། ཏ་གེ། ཨ་ཡེ་ཁུ་ཏ་གེ་དེ་ཁ་མོ་ཧོ་ཧོ་པོ་དེམ་ན་དེ་ཅི། ག་ནེ་མ་ཐོན་དེ་མ་ཡ་མ་ལ་ན་དི། ལུ་དི་ཚོ་ཨ་ཙི་སྦྱང་བརྡར་ཕེ་ཤ་ཁོ་ཅ། གེ་གོ་ཤི་བུ་ལ་ཁོ་ཅ་ཚོ་རུབ་ཏི། ཆ་ཁ་དེ་ཨོ་དེ་བཞག་ཏོ་མེན་པེ། ཨབ་ཏེ་དེ་ལོ་ཨོ་དེ་མེན་པེ་ལོ། ད་ཁོ་ཅ་པང་ཁ་འཐེན་ཙ་ཁེན་པེ། ཐོ་ཅ་ད་གོ་ཤི་བེ་པང་ཁ་འཐེན་ཙ་ཁེན་པེ། ཨོའི་བྱ་དི་མ་དེ་ཨ་ཙི་ཡ་ཙ་དི་ཨོའི། ཨ་ཙི་ཡ་ཙ་ཙ། ཛོའི་ཕོ་ཚོ། ཕོ་པང་ཁ་འཐེན་དུ་བེ། ཕོ་ལོ་12 ཨ་པ་ཁྱོ་མི་འདྲི་མོ་ལོ་12 ཨ་མ་ཁྱོ་མི་རི་ལབ་དེ་ཁ་མོ། ཨོ་དེ་ཚོ་ཧ་གོ་ཇ་གོ་ཤི་བེ་ལོ། ན་དེ་ཅེ་ཕྱ་ལོ། ང་ཁོ་ཅི་ཁི་ག་ལོ་དེ་འགྲན་བསྡུར་གི་མིང་ཐོ་སྐྱབས་ཤེ་ཅེ་ཡོ། དེ་ག་ད་ཐོ་ཁ་ལབ་ཤི་ལོ་ཁོ་ཅ་ལོ། ཡ་ང་ལོ་སོ་ལོ། ལགས་ལགས། མ་འཛིན་གོ་དེ་ལོ་ཅམ་དེ་ལོ། ཨོ་དེ་ག་ལ་མེ་ནི་ད། ལོང་དུང་ཅེ་ཏེམ་དུ་ཏ་ཅི། གན་ཕྱ་ལོ། ཁ་སོམ་ཨོ་དེ་ཀུ་ལོ། ང་ད་ལབ་ཏེ་མི་ཉན། ང་ད་ཉ་མ་ལབ་ཅེ་ཆེ་ལ་མང་རྒྱུ་ག་ལབ་ཏེ། ད་ཅི་ཁ་ཚོམ་དེ། ག་མོ་དེ་ཧུང་ཡ་ཆེ། རིག་འཛིན་ང་ལ་མི་ཁ་ཚོམ་དེ་ལབ་ཏེ། ཁ་ཚོམ་དེ་ཆི། ཁམ་ཕེ་ཏེ། ང་ད་ད་ཁ་ལ་མེ། ཀ་ཡུ་ཀྱང་བ་ཆི་ལོ། ཁ་ཚོམ་དེ་སིང་ཁམ་ཕེ། ང་ད་ཉ་མ་ལབ་ཅེ་མང་རྒྱུ་ག་ལབ་ཏེ། ཁ་ཚོམ་དེ། གོ་ལ་ཡི་ཚུ་ལེ་མེ་ཅུ་ཅི་ཆི་གི། མ་ཤེས་ཤིང་ང་། ལོ་བེ་ཀ་ཡུ་ཀྱང་བ་སི། ག་མོ་དེ། ཁ་ཚོམ་དེ་ཐ། ཝེ། ཕོའི་དེ་གམ་མེ་ཝེ་ཕོའི་དེ་བོམ་ཆེ་དེ། ག་ནེ་མ་ཐམ་དེ་མ་ཡ་ཁུ་ཅ། ཅི་གན་ཐོང་རུང་མ་ཐོང་གུ་དེམ། ཨིན་པེ་ད་ད་རིག་འཛིན་དེ་ཨིན་པེ་སི། ག་ནེ་མ་ཐམ་དེམ། ད་ད་ཅི་གུ་གེ་ལོན་ན་ཆེ་ནོ། ལོ་བེ་ཀ་ཡུ་ཀྱ་བོ་ཨིན་ནོ། ང་ཅི་ལོ་ཐོ་ཤུ་ཨིན། མ་ལོ་ད་ཅི། ཁ་ཚོམ་དེ་སིང་ངོ་ཚ་མི་ཚ། ལམ་དེ་ས་པོ་དེ་ས་པོ་མེན་པོ་ཁ་ཏེ་དམ་པེ་ཀོ། ཁ་ཏེ་དམ་ན་པེ་ཀོ་ཁ་ཚོམ་དེ། ཕ་ཤ་ལག་ཡ་ཐུ་ངོ་ཚ་པེ། ཁམ་ཕྱོ་པེ། ཁ་ཚོམ་དེ་ཆེ་བ་ནི་མི་ཤེས་ཁ་ཚོམ་ཁ་ཚོམ། ཁ་ཚོམ་དེ་ཡ། ཁ་ཏེ་བ། ཅི་ཀ་ལ་ཨ་ཀ་ལ་ཀ་ལ་ཅ་ལ་ཝེ་ཀ་ལ་ཨ་ཅེ་ཨ་ཅ་ཅ་ལོ་བེ་ལ། མོ་ལོ་བེ་ཇིག་ཏལ་གི་ཕོ་ཏོ་དེ་ཚུ་ང་ལ་ལ་ཀ་ཀ་བོ། ལོ་བེ་ཇིག་ཏལ་གི་ཕོ་ཏོ་དེ་ཚུ་ང་ཅེ་ཏང་ཁ་ལ་ཀ་ཀ་བེ་ཕོ་ཏོ་དེ། མིང་ལ་སུ་མི་ལོ་བེ་ལ། ཁོ་ཅལ་ཏིབ་ཤེ་ཕྱ་བ། ལའི་ལོ་བེ་ལ། ཨ་རེ་ཀ་བོ་མིག་ཏི་མེ་པི་ཕོ་ཏོ། དོ་ཁ་ནུ་མ་བོ་ཕོ་ཏོ་དེ་དེམ་ས་ཏེ། ལོ་བེ་ལ་ཕོ་ཏོ་དེ་མེ་ལ། ཁུ་མེ་ལོ་བེ་ལ། མིང་ཁམ་བོ་ཁུ་ཆི། ཨའི་མིང་ཁམ་བོ། ཆེ་གི། དེ་མིང་ཁམ་བོ། སྐལ་བཟང་ཉི་ལ། དེ་ཤི། ཏེ། ཁུ་ཆ་ཐམས་ཅད་ལེམ་ལོ། ཁུ་ཆི་བུ་ནོ་ཤ་དེ་ཏ་ཨ་ཅི་མ་འདྲཝ་ཅི་འདུག་ས། ཨོའི་ཆེ་མིང་ཁམ་བོ། ཨ་རེ། ཆེ་རོ་ཚོ་ཨ་དེ་མ་ཐོ་སོ། ཁུ་ཆི་རོ་ཨ་ལ་ཏ་ཤི། ཏ་ཆི་ཁུ། ཛོབ་ཏ་མེ་པི་ཉམ་མ་ཚོ་ལོ། མིག་ཏི་མེ་པོ། ཨ་ལོ་དེ་ཏོ་དེ་ཏོ་མི་འདྲ་བི་ཏ་ཆི། ཁྱིམ་ན་དེ་ལྷ་བོ། ཕ་མ་གི་མིག་ཏི་དེ་ལྷ་བོ་ཡ། ཆེ་མིང་ཁམ་མོ་ལ། ཅ་ན་ཆམ་ལ་བ་ཧོ་བོ་ལ་ཆམ་ཀྱ་བ་ཧོ་བོ་ལ་ཆམ་ལེམ་མ་ཀྱ་བ། ཟིང་ཐ་མོ། ཏ་ཤི། ཨོའི། ཁུ་ཆི་རོ་ཚོ་ཏ་ཤི། ཨ་ལོ་ཁུ་ལོ་ཏ་ཤི། ཁུ་ཆ་ཏ་ཤི་ཨོ་ལོ། ཛོབ་ཏ་མེ་པི། ཡ་ལོ། ཨོའི་རྒན་པོ་ཉམ་ཆི་ཀ་ཏི་ཁ་ལ་ཆི། ཀ་ཏི་དེ་ཤི། ཨ་རེ། ལབ་མི་ངན་པེ་སི་ཁ་ཏི། ཡ་ལོ་ཡ་ལོ། ཡ། ཨ་རེ། ཡ་ལོ་ལ་བོ། ཡ་ལོ། ཨོའི། ཡ་ལོ་ལ་བོ། ཡ་ལོ། ཨ་རེ། ཨོའི། ཨོའི། ཆེ་རྒན་པོ་ཉམ་ཆི་ཀ་ཏི་ཁ་ལ་ཆི། ཡ། སྐྱབས་ཀ། ཨོའི་ཆེ། ཨ་ནི་ཕྱ་ཤི། ཨོའི། སྐྱབས་ཀ། ཨ་ཏོ། ལོ་བེན་ལ་ལོ་བེན་ལ་རིག་འཛིན་ལོ་ཡོ་ལོ་བེ་པལ་ཏེ་ཀ་རྒྱུ་སྐྱབས་ཏེ་ལ། ཀ་ལོ། ལོ་བེ་པལ་ཏེ་རིག་འཛིན་ལོ་ཀ་རྒྱུ་སྐྱབས་ཏེ་ལ། ད་རྒྱུ་ཆ། གོ་ཏམ་ཅི་ཅི་ལོ། ཨོའི། ལོ་བེ་ཁ་མི་བེ། ཨོའི་ཨོའི་ཏ་ཤི་དེ་སེ་ལོ་བེ་ཕོ་ཚོ་དེ་ཏ་ཤི། ཁ་མི་ཕོ་ཚོ་ལོ་མིག་ཏི་རོ་མ། ཁ་མི་རུ་ང་ཕྱ་ཤེ་བེ་དེང་དེ། ཁ་མི་ལོ་བེ་ཁན་ཏེ་བོ། ཁོ་ལོ་ཁ་ལེ་རོ་མི་ཤེ་བེ། ཁུ་ལོ་དེ་ང་དོང་ལེ་ཁྱོང་བོ་བེ། ཏེ་ཁྱོང་ལེ་ཁྱོང་བོ་ཨིན་ནི་ཕོ་ཚོ་མིག་ཏི་ཡ་པོ་ལེམ་ཁྱི་བོ་ཤེ་བེ་ན། ལེན་མེན་པེ། ཏེ་ཕན་ནི་ཏེ་ཁ་ཏེ་འགྲིག་ཤེས་ད། ཁུ་གམ་རྒྱབ་ང་ལོ་ལབ་ཤེས་པེ། ང་ལོ་ལབ་ཙ་ལོ་པེ་ང་ལོ་ཤུ་ཤུ་ཤུ་ལོ་པེ་ང་ཅི་ཡི་པུ་རོ་ཡི་ཤོ། བ་ཚོ་བ་ཚེ་པར་ན་ཁན་ཐེ་ནི་ང་ཅི་གོ་ལེ་འོང་ཤེས་མེན་པོ། ང་ཅི་གོ་ལེ་འོང་ཤེས་པོ། ཏེ་ཁུ་ལོ་ལ་ད་ཉི་མོ་ལེ་དོང་ལེ་ཁྱོ་པོ་པེ་འདི་སུམ་པོ། ཏེ་ཁོང་སུམ་ལེམ་འདུག་གི་འདི་མིག་ཏི་ར་མ་ཐོང་། ཏེ་ལོ་པེ་གི་མིག་ཏི་ཚུ་མ་ལྷ་པོ་མོ། བ་ཚོ་པེ་བ་ཚ་གི་དེམ་པེ་རུང་ལོ་པེ་བ་ཚོ་ཡིན་རུང་ག་ནི་རུང་ཐམས་ཅད་པེ་ཏེ། རྒན་པོ་གི་མིག་ཏི་ལྷ་པོ་ཤེས་པེ་ཆུང་པ་ལོ། རྒན་པོ་ཡང་ཅི་ག་ཏེ་ཁ་ལ་ཤེས། ང་པ་པོ་པེ་ཏེ་ང་ཁྱོ་པོ་པེ། ད་ལོ་པེ་འོ་དེ་སུམ་ཤེས་མེན་པེ། མེན་པེ་རང་གི་ད་ཁོ་ལེམ་སྐྱབས་པོ་ཤེས་པེ། ཁོང་ཚོ་ད་རིང་གི་ཁྱོ་པོ་པེ་འོ་དེ་མེན་པེ། ཏེ་དེམ་ཡིན་ནི་ཁ་ཏེ་འགྲིག་ཤེས། ཡ་དེམ་པེ་ཁོ་ན་ཐ་མ་ཁེན་ཏེ། ཁུ་ཡོ་ལ་ཀ་ཅི་ནི་འདི་པེ་དེམ་པེ་ཨ་ཙི་ལུ་ཏི་གི་ལོ་པེ་མེན་པོ། ལོ་པེ་རུ་པེ་ག་ཏེ་འོ་དེ་མེན་ད་ད་རིང་ཏེ་ལོ་པེ་ཕེ་ཀེ་ཏེ་འོ་དེ་མེན། ཏེ་ཁོ་ཚ་ཏེ་སོང་ཁོ་ཚ་ཁུ་ཅི་ཡོ་ཁིག་སོང་ཏེ་ཁོ་ཚ་ཡོ་ཁིག་སོང་། ཡ་ཡ་ཤི་ཡ་ཤི་ཡ་ཡ་ཡ་ས་མ་ཁེ་དེམ་སང་ཏེ། ང་ར་ད་ཅི་ང་རོ་ལ་ཁ་པར་བཏང་ཏོ་མིན། ང་རོ་ལ་ཁ་པར་བཏང་ཏོ་མིན། ཡ་འོ་ཡི་ཆི་གོ་མན་ཏི་ཡ་ང་འོ་ན་བི་ལོག་ཇོ་ཇེ་ར་ཧོན་ཏི། ཏེ་ཆི་ཁ་མ་ཆི་ཆིང་ཆིང་པོ་དེམ་དུ་ཤོ། ང་ད་ཅི་ལེ་གོ་དེ་པེ་རོང་ཤེས་མ་ད། ཡ་ཆི་ཆི་གོ་མན་ཏི་ཡ་ལོ། ཡ་ཤུ་ན་ཤུ་ཅི། ལས་ལས། ན་ད་ལོ་ཉེ་ཕོ་ཚོ་ཚོ་དེ་ཅི་ན་ཡིན། ཁོང་ཆུ་བེ། སྐུ་གཟུགས་བཟང་པོ། སྐུ་ཚེ་ཐམས་ཅད་ཐོ་ར་ལེ། འོ་ཆེ་ཡ་ལོ་ཁ་ཏེ་ཇ། ཨ་མུའི་ཨ་པ་དེམ་བེ་ཤོ། མིང་ལབ་ཅི་ད་ཅི་ཁོ་ཅག། ཐར་རྒྱལ་ཡིན་ལ། ཐར་རྒྱལ་ཤུ་པུ་ན་ཤུ་པུ་ན། ཨ་ཙི་ཅུག་ཅེ་ལབ་ཀེ་ཏེ་ནི་ལབ་ན་ལོ་ལོ་བེམ་བེ་ཁུ་ཅི་གི། ལའི། གཟིགས་མི་རྣམ་རྒྱལ། ཆེ་ཝེ། ཁ་མ་གན་ཚེ་དོ་ན་མིང་ལབ། ད་ཅི་འོ་དེ་སི་པེ་དེ་མ་མ་ལོ་ཁྱ། ལབ་ན་མིང་། ངའི་མིང་རིག་འཛིན་ལ། རིག་འཛིན་ལས་ལས་ཤུ་པུ་ན། ངའི་མིང་སྐལ་བཟང་ཡིན་ལ། སྐལ་བཟང་ལ། བུམ་དེ་མུ་ཆུ་ཀུ་བེ་ཡ། ཁེ་མི་ཁེ་མི། ཡ་སྐལ་བཟང་ང་ཆེ་ཡམ་པུ་ཡི་མན་ཤུ་ལས་ཤུ་པུ་ན། ད་ད་རིང་དེམ་ཁོ་ཅག་འོ་དེམ་མ་ཡ་ཤེ་ག། ད་རིང་ད་ཅི་ཁོ་ཁོ་ལ་ནུ་དུང་ཟེ་དེམ། འོ་དེ་མ་ཡ་ལོ། ད་འོ་དེ་མེན་པེ་འོ། ང་ཅག་དེ་འགྲན་བསྡུར་དེ་གེ་གོ་ཤུ་པེ་ཁུ་ཤ་ཅི། ད་ཅི་མ་ཅི་མ་ཅི། ཕི་ཡ་ཅག་དེ་ཉེ་པོ་ཚོ་དེ། གླུ་འདི་ཚུ་གན་འདུག་ག་ཏེ་འདུག་ཨིན་ཤི་ད་ད་ཁོ་ཅག་ཤེས་ཁན་པེ་ཏེ། ལབ་ཤེས་ཨིན་ག། གླུ་ཅིག་རེ་ཆམ་ཅིག་ལབ་ཤེས་ཨིན་ག། ཨོ་ན་ལ་ཏེ་འདི་ཁ་ལོ་འདི། ཏེ་ཨོ་ན་ལ་ཏེ་འདི་ཆིག་ཅིག་ཅིག་ལབ་ཤེས། ཆེ་ཀོམ་ཏེ་ཨ་ཅི་འུ་ཤ། ཨོ་ན་ལ་ད་འདི་རྒྱུ་ཤེས་ན་འདི་ད་གམ། ལོ་བེམ་ཙེ་ལ་ལབ་གོ་ཤེས་པེ་ཨོ། ན་ལོ་བེམ་གི་ལབ་ཤེས་པེ་ལོ། ཏེ་ཁོ་ཅག་འདི་ཅིག་པེ་ཁན་པེ་ལོ་དུག་ཟིན་མ་ཡ་ལོ། འདི་ཅིག་པེ་ལོ། ཐོ་ར་ཕེ་ཀི་ལས། ལས། འདི་ཙོ་ཁོ་ཆེ་ཤོས་འདི་ཧ་ཐོབ་ཐུ་ཁོ་འདི་འདི། ཁུ་སོང་པོ་ལ་བེ་ལ། ང་འདི་ག་ཤི་ཅི་ཨ་འདི་ལུང་ཏ་ཉོ་བ་འོང་པོ་ཡིན་གི་ལ། འདི་ག་ལུང་ཏ་ཚོང་ཁང་འདི་ཧ་མ་གོ་བ། ལུང་ཏ་ཉོ་བ་ནོ་ནི་དོ་ན་ནོ་ཤ་ཅི་ཡིན། ཨ་ན་ཆེན་པོ་ན། འདི་ག་ནོ་ཤ་ལེམ་ན་ཙིག་ཏྲ་ཐོབ་ལ། དོ་ན་ནོང་ཤ་ཟི་གོ། ཏེ་ལ་བེ་ག་ཆེན་པོ་ན་བ་ལ། ན་ཕོ་ཚོ་ཚོ་ཁྱེད་ཀྱི་ང་ཤིང་ཐོག་དང་སེམས་འདི་ཚོ་ཉོ་ཆ་ལ་འོང་པ་ཡིན་ལ་ཐ། ང་ལེམ་ར་ཡེ། ཨ་ན་ཙོ་ཁོ་ཚུ་དེང་སང་ད་ཕ་དེམ་ར་བེ། ལོག་ཏེ་རྒྱབ་ལེ་རྗེས་ཀྱི་ད་དུང་ང་ རྒྱབ་ལེ་རྗེས་རྗེས་ནང་རྒྱལ་ལ། ལས་ལས་ལས་འདི་ཆེན་པོ་ན། ལས་ལས་ལས། ཡ་དེ་ཆ་ཆ་ཁ་དེ་ཚོ་ལེམ་ཕྱ་ལུ་ལོ་རྒྱབ་མ་ཤ། ཨ་རེ། ད་ཅི། ད་ཅི་རྒྱབ་བག་དེ་ལ་མེན་པོ། དེ་གན་བ་བོ། དེ་ཆུ་ཤུ་མེན་པོ། ཨ་རེ། ཆུ་ཤུ་དེང་སང་བེ་ཅེ་ཕྱ་མི་ཐོབ་ཁེམ་པེ། ཆུ་ཤུ་ལེ་ཁན་ཁན་ཐེན་དོ་ཧ་གོ་ག། རྒན་པོ་ལབ་ཏེ་ཉན་ལོ། ཞ་ཤི་ཕོ་ཐེ་ཆུ་ལོ། མི་ཐོང་ས་ཏེམ་ཏེམ་བག་ཏེ་ཏ་ཤི། གྱོ། ཨའི་སྐུ་གཟུགས་བཟང་པོ་ལ། སྐུ་གཟུགས་བཟང་པོ་ལ། ཨའི་སྐུ་གཟུགས་བཟང་དྲག་པོ་ལ། ལའི་ལའི་ལའི། ལེབ་ཏི་ལེམ་བེ་ལ། ཤི་ཅི་བ་དེ་ཆ་ཁ་ཚུ་ང་ཉོ་བ་ཆ་བོ་ཡིན་ལ། ལའི་ལ། འདི་ལུང་ཏ་ཚུ་ཧེ་པར་ཅི་ནི་ཨིན་ག་ལ། དུ་ཀར་གི་ལུང་ཏ་ན་བ་ན་མི་ལ། ཡི་ལ། དུ་ཀར་ཡི་ལ་ཡི། ཐར་ཅོ་གི་ལ། པ་ཤིང་གི་ཐར་ཅོ་ལས་ལ། ལས། པ་ཤིང་གི་རིང་ཀུ་ཡི་ལ། ཅེ་འདི་ཚུ་བམ་པུ་ཡི་ལ། ལས་ལས། ཀོ་ལོ། ཏ་ཤི། བུ་ཅ། ད་སོང་ཕའུ་ཁྱིམ་ལས་ཐེམ་པའི་གོ་ང་གི་གན་ལབ་རྒྱབ་བག་ལབ་བོ་ཡིན་བོ། ཏེ་ཁ་མེ་ལབ་མ་ངན་བོ། རྒན་པ་ལབ་ལབ་བོ་ཉིན་གུ་ཤེས་པེ་ལོ། ཤམ་འདྲེ་རི་ཀོ་ཏའི། ཁན་ཐེམ་བོ་ལ་ཁན་པེ་ཀ་གི་ཕོ་ཚོ་ཚུ་ལོ། ལོ་པེ་ཏེ་ད་འདི་ཚུ་དེམ་པེ་སེ་དེང་སང་ཕྱ་བི་ཚུ་ལབ་མི་ཡིན་ཁེམ་པེ། ཁ་གི་ཅི་ལབ་ཅི་གི་ཅི་ཕྱ་ལ་ཀ་ཅི་ཕྱ། ཏེ་ང་ད་སོ་གྲུ་པ་ཁྲོ་ལས་ཐེམ་པའི་གོ་ཏེ། རྒྱབ་ཅི་བག་ལབ་སོ་རྒྱབ་ལེམ་བག་ཤེས་མིན་འདུག། ཏ་ཤི་ད་ཆུ་ཤུ་བག་ཏི་ཀི། ཨིན་ཤེ་ལ་བེ་ལེབ་ཛིག་ཏ། ཁེམ་པེ་དེང་སང་ཕྱ་བི་འདི་ཚུ་གར་ཕྱ་ཤེས་ཉམ། ལ་བེ་ལ་བེ་ལ་འདི་གཏམ་འདི་ལེབ་ཏི་གལ་ཆེ་དྲག་པེ་ཡ་ཁུ་ཆ་ཆུ་ཨ་ཙི་ཉན་བྱ་འདི་གཏམ་འདི་ཚུ། འདི་ཆུ་ཤུ་ལབ་ཁན་ཆ་གོ་འདི་དེམ་ཅི་བེ་ཤོ། ད་དཔེར་ན་ང་ཅ་འཛམ་བུ་གླིང་ལོ་ཏ་རུང་ཨིན་ག་ག་ལོ་ཏ་རུང་། ཆུ་ཤུ་འདི། ད་ཅི་ང་ཁུ་ཆ་ལོ་ན་པང་ཁ་ཏིན་ཅེ་ཤོ་ཨིན་ག་ཁུ་ཆ་གི་འོ་འདི་ཡུ་ཊུབ་ན་ཐོང་ཐོང་པོ་ཨིན་ཁྲོ། མོ་རྒྱ་མཚོ་ལོ་འདུག་གེ་ཤོ་ལུང་པོ་སྟོང་ཁང་གི། འོ་འདི་ཆུ་ཤུ་འདི་ཚུ་ཨིན་ག་འདི་ཐམས་ཅད་པ་ལ་སི་ཊིག་འདི་ཚུ་འོ་འདི་ ཆུ་ཆུང་ལོ་རྒྱུད་དེ་གི་མོ་རྒྱ་མཚོ་ལོ་འཛོམས་དོ་བས། ཏེ་ཚན་རིག་གོ་ཚུ་གི་ལབ་དོ་བས་གསུང་དོ་བས་ཁོང་ཚུ་གི་ད་དེ་འོང་མཁན་ལོ་ 20 30 ནང་ཆུ་ཡོད་ཤོ་ལ། ཨོ་དེ་ཚེ་ན་ཤ་རྒྱ་མཚོ་ན་ཤ་དེ་ཉ་ལེ་མང་དྲགས་དེ་དེ་ཆེ་ཤོས་དེ་ཚུ་ཐོན་ཤེས་ཨིན་ལ། ཨོ་དེ་བས་དེ་ད་ཁུ་ཅག་འོང་མཁན་ཕ་བི་བས་ཁུ་ཅག་གི་མནོ་བསམ་བཏང་དགོས་ཤེས་བས་ས་ལོ་དེ་ང་ཅག་ཕ་ཐུག་གོ་རུང་དེ་རུ་ཤ་གི་ཆ་ཀོ་མེན་པས། དེ་ས་རི་ཚེ་ཤེས་ཀྱི་ཨོ་དེམ་ཉེན་ཁ་སེ་ཏྲ་ཡོད་པོ་བས། ཏེ་ཨ་ན་ལེ་ལོག་སྟེ་དེ་ང་ཅག་མི་ལོ་སེག་ཏ་བར་ཅེ་ནེ་དེ་མི་ལོ་ང་ཅག་ཡོ་ཐོ་བ་དེ་ཁྱི་དེ་དེ་ཤེས་པས་ཤོ། ཏེ་ཨོ་དེ་གི་གློ་བལ་ཝར་མིང་ཁུ་ཅག་གི་ཐོ་ཐོ་བོ་ཨིན་ཁྲོ། ཨིན་ག་ད་དེ་འཛམ་གླིང་ཐེ་ཏ་ཤེས་ལབ་ཏེ། ཏེ་ཨོ་དེ་གི་ཡོ་ཁའུ་དེ་ཚུ་ཤུ་དེ་གི་ཏེ་མོ་རྒྱ་མཚོ་ལོ་ཁོང་ཤེས་པས། ཁོང་ནི་དེ་ས་དེ་ཨོ་ན་ཐིམ་ཤེས་ཀྱི་ཉེན་ཁ་སེ་ཏྲ་ཡོད་པོ་བས། ཨོ་དེ་ཕ་ཏི་གི་ཁུ་ཅག་ཁ་ཙེ་ཚུ་ཚུ་ཡི་དེམ་གེབ་བག་གེབ་བག་ཏི་གི་རྒྱུ་དེམ་ཚེ་ཤོས་དེ་ཚུ་དེ་ཙ་ལེ་ཙ་ལེ་ལ་ལེན་དེ་མ་ཡ་གི། ཨིན་ག་ཏེ་ཁུ་ཅག་ཨོ་དེ་ཚེ་མནོ་བསམ་བཏང་ཨིན་ནུམ་ལ། ལ་ཡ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 ། ལས་ལ་བེན་ཏེ་ཁན་ཟི་པོ་ན་བ་ལ། ཨེ་ལོ་བེ་ལ། ལའི་ལའི་ལོ་བེ། ང་ཅི་དང་པི་དེང་སང་པའིབ་དེམ་མི་ཐོབ་པས་སི། ལའི་ལའི་ལོ་བེ་ལ། ལེབ་ཟིག་ཏྲ་དུ་ལ། ལའི་ལའི་ལའི། ལོ་བེ་སེམས་པ་རྣམ་པ་ལ། ལའི་མེ་ང་དི་ཁ་དི་ཁ་ལོ་ལུང་ཏ་ད་ཞི་མི་པེ་ཚུ་ཤུ་ཅི་ཉ་བ་ཅ་བོ་ཨིན་གི་ལ། ཨོ་དི་ད་དི་སེམས་པ་དི་ཡང་། དེང་སང་སེམས་པ་དེམ་ས་པོ་མི་ཐོབ་པས་ཤི་ལ། ལའི་ལའི་ལ། ད་སེམས་པ་ཀོ་ཁེ་མི་ཁ་ཨེ་ཤེ་ཐོག་པོ་དེམ་མེ་ཁེམ་བེ། ཨིན་ག་ལ། ད་ཁ་རེ་དི་མ་སྐྱབས་ནེ་ཐབས་མ་ཐོབ་སྐྱབས་ནེ་དི་ད། ད་ཁ་ལབ་ཇུ་མིན་དི་བེ་མི་ངོ་མ་ཤི་པ་ད། དི་སེམས་པ་དི་ང་ལོ་ཁོ་ཡི་ཨའི་གོང་ཁ་ཙེ་ཉམ། གོང་ཁ་ཙེ་བེ་ཨའི་སེམས་པ་དི་ལ། ལོ་བེ་ཅི་ནམ་ཤེས་ཕྱ་དོ། ལོ་བེ་ནམ་ཅི་ཤེས་ལ། ད་དི་དི་ལི་ཟོ་བི་གོ་ལེབ་ཕན་ཏོ། ཏོ་ཐ་ང་ཏོ་ང་བཀྱ་ཨིན་ག་ལ། ཏོ་ཐ་ང་སོ་ཏེ་དི་ལ། ད་ཏོ་དི་གི་དི་ཁ་ཙེ་ཐེམ་པོ་ལ་སུང་གོ་ན་མི། ལའི། ཨེ་ཨའི་ཨོ་དི་ང་ཆེ་ཤོས་དི་མིང་གོ་པི་ལ། ཨེ་གེབ་མི་ནམ་ལ་ལོ་བེ་ལ། ལའི་ལ། ཁ་ཙེ་ཚུ་ཚུ་དི་དི་ཚུ་དི་ད་ཅོག་ཏྲ་བེ་ཤོ་ལ། ད་ཏོ་ན་པོ་ཚོ་དི་ཚུ་ཉམ་པོ་ཨོ་དེ་ར། ལ། ང་པོ་ཚོ་ལ་ལབ་ཇ་ཀེབ་ཏོ་ཨིན་གི་ལ། ཨོ་དི་ཕེ་ཏི་གི་དི་དི་ཇ་ཀོ་ན་གི་ཁ་ཙེ་ཚུ་ཚུ་ཉུང་ཏྲ་ལ་ལི་ན་ཨིན་ག་ལ། ཨོ་དི་ཤོ་ཨིན། དེམ་དི་ཅུ་གི་ཐེན་ལི་ན་ང་གེབ་བ་ཨེ་པོ་པི་གི་ལ། ལས་ལ། ལས་ཐུ་ཅི་ན་ལས་ལ། ལས་ལས། ལས་ལ་བེ་པལ་དེ་ན་ད་ཏོ་ང་གོམ་ཤུ་གོ་པི་ལ། ཨེ་ལས་ལ་ལས་རྒྱབ་དེ་ཅི་གི་ལ། ཡ་ཏེ་ཁུ་ཅག་ཡང་མནོ་བསམ་བཏང་ཨིན་ནུམ་ལ། ཨོ་དི་ད་ཅི་ང་ལབ་ལབ་པོ་ཏམ་དི་ལ། ད་རིང་སློབ་མ་བུ་མན་ཆེན་གན་ཐེའུ་ཉམ། ཆོ་ཅིག་ཨ་ཅེ་ཏི་ཡ་ཆེན་ཁེ་མེ། ད་རིང་ཁུ་ཅིག་གི་སློབ་དཔོན་དང་སློབ་དཔོན་དང་མིན་ཆེན་ཁེ་མེ་ལ་མི། ཆི་ཁ་སུམ་དེ། ཆེན་ཁེ་མེ་ཆེན་ཁེ་མེ། མིན་ཆེན་ཁེ་མེ། ད་རིང་ཨ་ཅེ་གུ་དེ་ཏ་གི་ཨིན་བེ། ཏེ་ཨ་ནི་ད་ཏོ་སོ་ཏེ་ཐེའུ་ཨ་བ་ཀོ་ལ་ག་འོང་འདུག་གོ། ཆེན་ཁེ་མེ་ཨ་ཅེ་ཅིག་ཆེན་ཁེ་མེ། ཆི་ལེན་ཕྱ་དེ་མེ་རིག་འཛིན། ད་རིང་སློབ་དཔོན་སློབ་དཔོན་མ་ཡོང་ཁེ་མེ་ཁུ་ཅག་ལ་ང་ལ་ཏེ་ལོ་ཞབས་ད། ཆི་ཆམ་སྐྱབས་ཤི་ཁ། ང་ལ་ཏེ་ཡོ་ད་གེ་ཆི་ལོ། སྐྱབས་ཤི་ཁ་ཆི། ཨོ་ད་གེ་ང་ལ་ཏེ་ཆི་ལོ་ཆམ། ཆི་ཆམ་ཞབས་ད་སྐྱབས་ཤི་ཁ། སྐྱབས་ཤ་ཏེ་ནི་ཡ། ཞབས་ད་སྐྱབས་ཤི་ཡ། ཏེ་ཞབས་ད་ཏེ་སྐྱབས་ཡ་ཁན། སྐྱབས་ཤི་ཡ་སྐྱབས་ཤི་ཡ་སྐྱབས་ཤི་ཡ། དེ། ང་ཅག་མཉམ་མཉམ་རུ་རུ་ལ། ང་ཤུ། དོ་དེ་མེ་དེ། ཐོ་པ་དི་ལེ། ཐོ་པ་དི་ལེ། ཨོ་ཕོ་ཚོ་དེ། ཏེ་ལེམ་རེ་ཀ་ཕོ་ཚོ་ཆུ། ལེམ་ཆ་མེ་ཆུ་ཁུ་ཅིག་ཕོ་ཚོ་དེ། ད་ད་རིང་ང་ཅག་གི་ལས་རིམ་འགྲན་བསྡུར་འདི་གི་ཉིནམ་དང་པོ་བེང་ག། ཏེ་ད་རིང་ན་སློབ་དཔོན་གྱི་ཁོ་ཅག་ལོ་འདི་ཁ་ལོ་འདི་རྒྱུ་ཤེས། རེམ་ཝོག། རེམ་ཝོག། ད་ཨིན་ཇི་སྐད་ན་ད་ཨ་ཅེ་རེམ་ཝོག་ལབ་ཏོ། རེམ་ཝོག་ལབ་ཏོ། ཁ་ཤ་ཨ་ཅེ་སྐད་ན་ཁན་ལབ་ཏོ་ཡ། ཁ་མི་འདི་རེམ་ཝོག་ལབ་ཏོ། ན་ཅག་དེ་ཐོ་ར་མ་མི། ཕ་ཚུ་རྒྱུ་ཤེས་ཀྱི་འདི་རྒྱུ་ཤེས་ཅིག་གོ་བེ་ག། ཨོ་དི་ལུ་སྐྱབས་ཏེ་གི་ཨོ་དི་ལུ་ཡམ་ཅི་འདི་ཧ་ཅག་གི་གུ་ཤེས་པེ། ང་ཅག་གི་ཨོ་དི་འབྲས་ལྗོངས་ཀྱི་ལུ་པཎ་ཆེན་ཨེ་ཤོ་ཚེ་དབང་རྡོ་རྗེ་ལབ་ཁེ། ཁོང་གི་ཨོ་དི་ལུ་ཨ་ཅག་ཆེ་འདྲེན་མ་ལབ་ཁེ། ལུ་ཨོ་དི་ན། ལའི་ལའི་ང་ཅག་གི་དི་ཨོ་དི་ན་དི་རེམ་ཝོག་ཕྱ་གུ་ཤེས་པེ་ལོས། ད་དི་ན་དི་ང་ད་རྒྱུ་ཤེས་ཨོ་དི་མི་ཤེས་ང་ཐེང་ན་ཤེས། ཤེས་ཇ་ལོ་ང་སེ་གེ་ལོ། ལུ་ཨོ་དི་ན་དི། ཨ་ཅག་ཆེ་འདྲེན་མ། ཨེ་ཨོ་ཨོ་དུ་དུ་ན་ཟིག་ཏོ་ཆེ་གེ་ཐ་ཨོ་དི་ལུ་ཏོང་ཆི་ཐ་ང་ས་ཕུ་ཆི་ཐ་ཐེན་པིན་ཤེ་ལོས། ཨོའི་ཕོ་ཚོ་ཆི། རིག་འཛིན་ལེན་པའི་ལྟ་ཤེས་ག་ན། འགྲན་བསྡུར་བེ་དི། ཆི་ཁྱོ་ན་ཕེ་ཕེ་གོ་དེ་མིན་པེ། ཐོ་ཆེ་ག། འདི་བེ་ག། ལའི་ལའི་འདི་བེ། ཨོའི་ཕོ་ཚོ་ཚོ་ནང་ན་ལྟ་བ་ན། ཐོང་ཆེ་ག། དེ་ཕྱ་དི་གི་གུ་ཤེས་པེ་ལོས། ལོས། ཨོ། ད། རིག་འཛིན། ཕྱི་ཉེ་ལས་ཤོ་ཅི། རིག་འཛིན་དོ་འཇིགས་མེད། ཁོ་ཅག་གཉིས་པོ་འོ་ན་དི། ལའི་ལའི་ང་གཉིས་མ་ཤོ། ཤོ་ཤོ། ང་ཆེ་ལོ་ཁ་ལ་པོ་མོ་རིག་འཛིན་ཆེ་མོ་ཀ་མོ། ཀྱི་མ་ཤོ་ཤོ་ཡ། འདི་ཕོ་ཚོ་དི་ཏོ་ང་མ་ཚུགས་སི་ཙ་ལེ་མ་ཚུགས་སི། ཨ་བམ་ག་ཏེ་ཚུགས་ཏུ་ཉམ། ཐ་ཏ་གེ་ཅི་ཁ་ཏེ་གིའུ་ཀམ། ང་ལུ་ཏོང་ཤི་ལོ། ཨེ་ཤི་ཇ། ཨ་ཏ་ལོ། ཐ་གེ་ཅི་ཡུ་ཤི་ཀ། ཡ་གྱུ་ཅི། ཅི་ཡུ་ཤི་ཀ། ཐ་ལོག་ཏེ་རོ། འདི་དོ་ཆུ་ཤིང་ཁོམ་ཁོམ་བོ་དེ་བེ་སི། ཨ་ཙི་ག། ཁུ་དི་ཨ་ཅི། ཨ་ཙི་ཟམ་ཏྲ་ཕྱའུ། ང་ཅན་ཡེ་གྱུ་བེ་ཡ། ཁུ་དི་ཨ་ཅི་ལེམ་གྱུ་བེ། ཨེ་ཁུ་ལེམ་དུ་གི་གོ། ལའི་ལའི། ཁུ་ཏོ་ཨ་ཙི་རེ་དུ་ཁའིམ་ཁའིམ་ཕྱ་ཡིན་ལོ། ཇིང་ཤེས་མེན་པས། ཅིག་ཅིག་ཐུག་ཤེས་མེན་པས། ད་ཁ་ཡིན་པས་ཁ་ཡིན་ཅུ། ད་འདི་ཁ་སྐལ་བཟང་ན་ཐར་གི། གོ་ཅན་གཉིས་པོ་ན་དེ་ཅི། ད་གོ་ཅན་གཉིས་པོ་ན་ཤུ་སྐལ་བཟང་ན་ཤུ། ཤུ་ཤུ་ཤུ། སྐལ་བཟང་སང་ཉིན་ཉིན། ཝེ་ཝེ་གོ་ཅན་གཉིས་པོ། ཁ་མ་ནམ་ཆེ་ད་རུང་ལོ་དུང་ཟེ་དེམ། འོ་ན་ད་ད་ད། སྐལ་བཟང་གི་དེ་ཨ་ཅེ་ཅི་ཅི་ཕུམ་ཅི་ཕྱ་དེ་གི། སྐྱིད་པོ་ཤོ་སྐྱིད་པོ་དེ་ཨ་ཅེ་ཤི་ཅི་དེ་དེ། དེ་དེ་ཕྱ་དེ་ཨི་ཀུ་ཤེ་པེ་ལས། ད་ལོ། ད་རུང་ཐེན་ཅི་ཕྱ་ཅི། ཡ་ཡ་སོ་སོ་སོ། འོ་དེ་འོ་དེ་ཉམས་ཆེ། ཁོ་ཚོ་ཕར་ཕྱིན་ཏེ་ལ་ཅི་ད། ཕའུ་ཕའུ་ཟེ་མི་དུ་ཕའུ་ཟེ། ལ་ཁོ་ཨ་ཅི་ཡུག་ཨ་ཅི་ཡུག་ཡ། ཝེ་ཝེ་ཝེ་ཝེ། སྐུ་གཟུགས་བཟང་པོ་ལ་བེ་ལ། ལེམ་ར་ཨིན་ལེམ་ར། ཧུར་མ་སྐྱབས་ལ། ཏེ་ཁུ་ཅ་ཆུ་ལེམ་ར་ཨིན། ལེ་ལ། ཡ་དེ་ཤི། ལགས་ལ། ཡ་ད། ཁུ་ཅ་ལེམ་ར་ཨིན་ཀ། ལེ་ལ། ཏེ་ཆམ་ལེམ་ལྷབ་ཅེ། ལེ་ལ། ད་ཏེ་ཐོ་ར་དེ་ང་ཅི་ཆམ་གི་འགྲན་བསྡུར་མཇུག་ཐ་མོ་བེ། བེ། ད་འོ་དི་ཕྱ་སོང་། ཁུ་ཅ་གི་ཏེ་ཆམ་ལེམ་ལྷབ་ཅེ་ཨིན་ཀ། ཏེ་ད་ཐོ་ར་དེ་ང་ཅི་ག་ལོ་ཆམ་གི་འགྲན་བསྡུར་མཇུག་ཐ་མོ་བེ། ཨིན་ཀ། ལེ། ཏེ་ང་ཅ་འགོ་བཙུགས་ས་ནི་ཐ་ལེམ་ཁེ་གུ་ཤེ་བེ། ཧ་གོ་ཤེ་ཁེ་ཚུགས་པོ་ཕྱ་གུ་ཤེ་བེ། ཏེ་ཁུ་ཅ་རོ་དྲ་སྐྱེ་བོ་བེ། ཏེ་ཁུ་ཅི་ཐ་ན་ཐུ་ཅི་ང་ཅི་ལ་བེ་ང་རིང་གི་རུ་བེ་ལ་བེ་འཇིགས་སྒྲོལ་དང་ང་ཅ་གཉིས་མེན་བོ། ཡོ་ཐོ་མོ་ལེབ་ཐེམ་བོ་བེ། ད་ཏེ་ཁུ་ཅ་གི་ལེམ་མ་སྐྱབས་ཐོ་ར་ཆམ་ལེམ་མ་ཏེན་ལེམ་མ་ཐེན་ནེ་ཏེ་དེ་ཕམ་ནེ་ཏེ་ང་ངའི་གདོང་ཆུ་ལུག་ཏོ་མེན་བོ་ཏེ་ཞབས་འདྲེན་ཐེན་ཤེ་བེ། འོ་དི་ཕྱ་སང་ད་ཐོ་ར་དེ་ག་ཚི་ཚུ་ཚུ་ལེམ་ཕྱ་ཏེ་གི་ཆམ་ཏེན་རྒྱལ་ཁ་ཐོབ་གོ་ཤེ་བེ། ཏེ་ཅི་ང་ཅ་མི་ཚི་ལོ་ཁ་བཏང་ཞ་ཡེ་མེན་བོ། ལེ་ལ། ཏེ་ཁ་ལབ་ཤེ་ཇམ་པོ་བེ་ད་ལ་ཁ་ཕྱ་ཏེན་གོ་ཤེ་བེ། ཧ་གོ་ཤེ། ལགས་ལ། ཏེ་གོ་ལ་དེ་ཚུ་གྱོན་ཆས་དེ་ཚུ་གན་གན་ནི་ཚེ་དེ་བང་འོང་ཅེ་ག། ལ་ཡིན་བང་འོང་ཅེ་ལ་བེ་ལ། ཡ་ཞ་ང་ད་ཏོ་ད་ཤེ་ཨིན། ཀོ་ལ་གོ་ལ་ཏ་གེ་ཤི་གྱོན་ཆས་དེ་ཚུ་ག་ཏེ་མི། ཀོ་ཨོན་ཇུ་དེ་ཚུ་ཛ་ཛ་དེ་ཚུ་ལེམ་ཐོབ་ཅེ་ག། ལེ་ལ། ཀོ་ལ། ཨེ་ཏི་ཀེ་ཏི་ཀེ། ཀོ་ལ་གྱོན་ཆས་དེ་ཚུ་ཀོ་ལ་ལེམ་མ་ཐོབ། མོ་ཡེ་པ། མོ་ཡེ་ལ་ལ་བེ་ལ། དེམ་བིའོ་ལེམ་ཕྱ་ཏེག་ཞ་ཡེ། ལགས་ལ། ཡ་དེ་ཤི། ལེ། ཏེ་ཐོ་ར་དགེ་བཤེས་དང་ང་ཅ་གི་འོ་ཐོ། ལེ་ལ་ལ་བེ་ལ། ཏེ་ཐ་འདྲེ་མ་གི་ཚིགས་བཅད་ཅིག་ཉན་ཏ་གེ་ཤི། ད་རིང་ན་ཆེན་ནེ་ཁེན་ལྷན་རྒྱས་ཐམས་ཅད་ཁ་པོ་ལོ། ང་སྐུ་གཟུགས་བཟང་པོ་ཆེ་ཞུ་ཤེས་ཨིན། ངའི་མིང་འདྲེ་མ་བུ་ཏི་ཡ། དཔལ་ལྡན་ཚོགས་པོ་ཧུ་ལེ་ལྷན་རྒྱས་ཐམས་ཅད་ཀྱི་སྐུ་མདུན་ལོ་ད་རིང་ང་ཚིགས་བཅད་ཅིག་ཕུལ་ཤེས་ཨིན། ངེད་ཀྱི་ཚིགས་བཅད་ཀྱི་འགོ་བརྗོད་དེ་ང་ཅི་ཨ་ཀི་ལྷོ་པའི་སྐད་རིགས་དེ། ལྷ་ཡི་བྱམས་པ་རྒྱ་བཞིན་ལ། ལྷ་ཡི་བྱམས་པ་རྒྱ་བཞིན་ལ། ཀླུ་ཡི་ལྷ་ཆེ་པོ་ལ་བཞིན་ན། འཛོམས་པོ་ལ་གི་ཡོང་སི་ཡོང་ལ། ཀླུ་ཡི་ལྷ་ཆེ་པོ་ལ་བཞིན་ན། འཛོམས་པོ་ལ་ཡི་ཀི་སེ་ཀིས། ག་ཐ་ག་མོ་ཞུ་ནི་ལ། ག་ཐ་ག་མོ་ཞུ་ནི་ལ། ཀི་ཐ་ལ་ཀི་མོ་ལ་ཞུ་ནི། འཛོམས་པོ་ལ་ཡི་ཡོང་སི་ཡོང་ལ། ཀི་ཐ་ལ་ཀི་མོ་ལ་ཞུ་ནི། འཛོམས་པོ་ལ་ཡི་ཀི་སེ་ཀིས། ཨོ་འགྲིག་གེ་འགྲིག་གེ། ཏེ་སྦྱང་བརྡར་ལེབ་ལེམ་ཐེན་ས་དུ་ཨིན་ག། ད་ང་ཅི་གི་ལས་རིམ་གི་འགྲན་བསྡུར་གི་ཁ་ན་ལེབ་ཏོ་ཨིན་ག། ཨ་ཙི། ཁ་ལོ། ཆམ་པི་གོ་ཚུ་ལ་གོ་ཚ་ཚི་ཁ་མོ། ལ་གོ་ཚུ་ཡུག་ཏི་ཆམ་ལོ། ད་ང་ཅི་གི་འགྲན་བསྡུར་གི་ཐ་ན་ལེབ་ཏོ་ཨིན་ག། ད་ཁ་ལབ་ཤེས་པས། སི་བ་ཅི་ནི་དི། ད་ཁོ་ཅ་ཁ་ཙི་ཚུ་ཚུ་སེམས་གཏིང་ལས་ར་ཨིན་ག། རང་གི་ མིང་གཏམ་བཞག་ཤེས་ཀྱི་རང་གི་ཕ་མའི་མིང་གཏམ་བཞག་ཤེས་ཀྱི་དོན་ལོ། ཁོ་ཅག་རང་གི་མིང་གཏམ་བཟོ་ཤེས་ཀྱི་དོན་ལོ། ད་དེ་གུ་ཅི་གི་མི་ཚེ་གི་འགོ་དང་པོ་བས། གོམ་པ་དང་པོ་བས་ཨིན་ག། ཐོ་རོ་གི་དེ་ན་དེ་ཁ་ལོ་དེ་འགྲན་བསྡུར་དེ་མི་འོ་དེ་ཁོ་ཅག་ལོ། འགྲན་སྦྱོང་གཏོང་ཁོག་པོ་གི་ཁོ་ཅག་ལོ་ཧ་གོ་ཤེས་བས། ངོ་ཤེས་ཤེས་བས། འོ་དེ་ཕྱ་དེ་གི་ཁོ་ཅག་གི་སེམས་བཙུགས་ཏེ། སེམས་ལེ་རོ་ག་ཡིན་ཕྱ་ལོ། ཏེ་ད་ཡིན་ཤེས་ཕོ་ཚོ་ཚུ་གི་མེན་ཤི་ཤི། ད་ཡིན་ཤི་ཤི། མེན་ཅུ་ཤེས་དོ་ག། ས་དོ་ས་དོ། ཤི་ཅི་ཟུ་ཁན་མ་དེ་བ། མིའི་ལུས་སྟོབས་དེ་རེ་བས། ང་ཅག་ཤི་ཤི་རི་ན་ཤེས་ཚ་ཤེས་ཡིན་ཤེས་བིན་ག། ཏེ་ཐ་ཁོ་ཅག་སྦྱང་བརྡར་ཕྱ་ཤེས་ཕྱ་ང་ན་ང་རོ་ཤི་ཤི་ང་རི་ཡོད་ཡིན་གི་ལོ། ལས། ཨ་ཡ། ཐ་ལབ་ཀྱི་ལོ། གཅིག་གཉིས་གསུམ་ཟེར་ན་བཞི་ལྔ་དྲུག་ཟེར་ན་བདུན་བརྒྱད་དགུ། ང་ཅག་ཡམ་ཡམ་རུ་རུ་ལ། ང་ཅག་ཡམ་ཡམ་རུ་རུ་ལ། ཏེ་ཁན་ལ་རང་ཅུ་གི་འོ་དི་འགྲན་བསྡུར་གྱི་གོ་ལ་དེ་ཅུ་ཐམས་ཅད་བྱ་གོ་ཡི་ཀ། ཡི་ལ། ཏེ་དེ་ཁ་གཟིགས་མི་རྣམས་ཀྱི་ལ་ཐར་གི་ལ་གི་ཨ་ཅི་ཀྱ་དེ་ཅུ་ཏོག་གུ་པེ། ཐ་ཐ་ཨ་ཅོ་ཕོ་གི་ཏོག་གི། ང་ཅི་ཕུན་སུམ་ཚོགས་པོ། ང་ཅི་རིག་གཞུང་ལུགས་སྲོལ། ཐམས་ཅད་ཕུན་སུམ་ལྡན་པོ། ཨོའི། རིག་འཛིན། ནི་ལས་སེ་བཟོ་བིན་ག། མེན་ལ་མེན། མེན་ལ་གི་ལོ་ཉེ་མི་ལ། འོ་ཙོ། དེ་རིང་ང་ཅི་ཁ་ལོ་རྒན་པོ་ཨིན་ལ། སི་བི་རྒན་པོ་ལ། ལེ་ལེ། ལོ་མ་ཏེ་ཕོ་དི་ཆེ་ཏེ་ལ། ཆེ་ཏེ་འོ་དི་བེ་ཁ་ཏེམ་ཅ་ཅ། ལེ་ད་ཆེན་གེ་ལ། རིན་ཟེར་བའི་ཤེས་ཏེ་ག་ཏེ་བས། ཏེ་ཨ་བ། དེ་ནོ་ག་ཅི་ཏེ་ངོ་མི་ཤེས་པ་ཤེས་པ། ལའི་འདི་འདི་ནི་སློབ་དཔོན་མ། ལའི་ཀུ་སང་ལ་བཟང་པོ། དེ་ག་ཅི་ཏེ་ངོ་མ་ཤེས་པ་ཤེས་ས་པ། ཨ་མ་མ་དེ་བས། འདི་སློབ་དཔོན་མ། ལའི་ལའི་ལའི། དེ་འདི་ཅི་སློབ་དཔོན་ཁ་ཆེ་མ་བས། སློབ་དཔོན་ཆེ་བ་ལ། ལའི་ལའི། ཁ་ཆེ་མ་ནམ་མེ་ལེན་པས་ལ་ན་དེ་ཆེ་མ་ལ་ཆེ་ཏེ་གི་དེ་ཡ་བ་ཆེ་ནས་རང་ཁ་ནོ་དོ་ཁེམ་འདུ་ཤེས་པས་ན། ལ་ཆེ་ཏེ་གི་མིང་འདི། ཡེ་ཤེས་བརྩེགས་པ་ཟེར་བྱ་ཡོད། ད་ཅི་ཅོ་ནི་ཀ་ཅ་རུང་ཨ་ཅེ་དེང་སང་ཁོང་འཛམ་བུ་གླིང་ཀ་བཞུགས་མཁན་དང་ཇ་མ་ཆེན་གང་ནོ་ནོ་མ་ཐེམ་དུ་བཤད་པས་ན་དེ་ཐག་པོ་དེ་དེ་བར་རྒྱབ་མཁན་བར་རྒྱབ། ཉི་གི་པང་གདན་འདི་ཁ་སོང་པས་ང་ན་ར་བཞག་ཅི། ན་ཏོ་མ་བཞག་གོ་ཐེ་གྱོ་ཡ། ཀུང་སེལ་ཆི་ཉི་པང་གདན་མ་མཐོང་ག། ཆེ་ད་སང་ཀུམ་ཀྱ་ཁ་ནེམ་ཐོམ་ཡ། མེན་ང་ཆི་ལོ་ཁྲི་ཏན་ཏེ། ང་ང་རི་བོ་དེ་ནི་ཤོད་དེ། ཏེ་ཆ་རོ་ལ་མ་ནི་ཉི་རྒྱབ་ཆི་ད་ཤོད་པས། མེ་མེ་མེ། ང་ན་ར་བཞག་གོ་ཤེས། ག་སོ་མེ་ཉི་པང་གདན། ཡ་ད་ངའི་པང་གདན་ཁ་སོང་པས། གམ་ཡ་ཤེ། པང་གདན་ན་མི་འདུག་ཡ། ན་ཏོ་མེབ་ཐེག་ཡོ། ཡ། ཡ། ཡ་ད་གམ་ཡ་ཤེ་ད། ན་ནི་མ་ཡིན་ཤ། ན་ནི་མི་འདུག་ཁ་སོང་མེ་ཤ། པང་གདན་ན་བེ་ས་དུ། ད་གམ་ཡ་ཤེ། སྐལ་བཟང་། ཀོ་ལེ་དེ་བུམ་དེ་ཡོང་ཤེས་མི་འདུག་ཤོ། ཧ་ཅང་ཐམས་ཅད་ཆེ་ལ་འོ་ན། གུ་དེ་པ་ཆེ་འུ་དུ་མོ། ཡ། སྐལ་བཟང་ཁན་ཏེན་པོ། སློབ་མ་ཉི་གི་པང་གདན་ར་བེ་ས་དུ། པང་གདན་ར་བེ་ས་དུ། དེ་རང་གི་ཁོ་ལ་ད་ཀུ་ཀེབ་ཏི་ཇ་ཀུ་པ། ད་ཅི་ཀུན་སེལ་ལ་ང་འོ་ན་དེ་པེ་གོ་ང་པང་ཁ་སོང་ཡིག་དེ་འོ་མ། པང་གདན་ར་བེ་ས་དུ་ལ། ཡ་འོ་དེ་ད་ཆེ་འོ་ཤེ་ར་མི་འདུག་གེ་འོ། ང་གི་མུ་ལ་དྲི་ཏོ་མ་མུ་ང་ལ་ཁོ་ཏ་སག་ཏེ་ཀེ་ཤུ་མེ་ལ། མུ་གི་མ་ཐོང་ལ་ཆེ་གི་པང་གདན། མ་ཐོང་ལ་ལ། ཆི་གོ་ཡ་ཐ། ཡ་ཝེ་ཐ་ཆི་མ་འོང་མ་འོང་། ངེ་ཅ་པང་གདན་ཅི་ཡི། ལོང་ཆི་སྐལ་བཟང་། མ་འོང་ལ། ཡ་དེ་ཀྱ་དེ་ཆུ་ཁམ་མོ་ཐ། ཐ་མ་འོང་མ་འོང་ཧ་ཅ་དེ། དེ་དེན་དུ་ན་ཧ་ཅ་གེ་གུ་ཤེ་བེ་ལ། ལེས། དེ་ཅང་བེ་ཤོ་ཁ་ཏེམ་ཆ་ཏ་ཐོ་བོ་བེ་དེ་ཤེ་ཅི། ལེམ་ཐོང་བོ་བེ་ཤོ། ཐ་ཆི་མ་འོང་མ་འོང་ལ། མ་འོང་མ་འོང་། སྐུ་གཟུགས་བཟང་པོ། བདེན་རྫུན་གྱི་ཕྱོགས་བཞི་ལས་ད་རིང་གི་ལས་རིམ་གཟིགས་པ་ཆེན་མཁན་ལྷན་རྒྱས་ཁྱེད་ལས་ཁོང་པུ་ལོ། ང་ཅ་ལས་རིམ་གོ་སྒྲིག་ཚོགས་པ་ངོས་ལས་ཆེན་པ་ལེགས་སོ་ཟེར་ཞུ་དོ་ཨིན། ཆེན་པ་ལེགས་སོ་ལ། ལོ་2022བདེན་རྫུན་པའི་དཔའ་བོ་དང་དཔའ་མོ་འགྲན་བསྡུར་མཐའ་མའི་ལས་རིམ་གཞུང་ལུགས་ཞབས་བྲོ་ཚིགས་བཅད་དང་གཟིགས་རྔམ་གཟིགས་རྔམ་གང་རྒྱུ། གཟིགས་རྟོག་གནང་མཁན་མཁས་དབང་གཙོ་བོ་གསུམ་ཞུ་དེ་ཅ་ཡི། དང་པོ་ང་ཅི་སྐད་རིགས་སློབ་མའི་རྒན་པོ་མི་ཆེ། ད་ལྟའི་འབྲས་ལྗོངས་གཞུང་གི་ཉེན་སེལ་དང་མི་སེར་འབྲེལ་བ་ལས་ལ་ན་ཕྱག་ལས་གནང་བཞིན་ཡོད་པའི་སྐུ་ཞབས་ནོར་ལྡན་འབྲས་ལྗོངས་པོ། འདི་དང་མཉམ་པོ་གཉིས་པོ་ན་ང་ཅི་ད་ལྟའི་འབྲས་ལྗོངས་སྐད་རིགས་མཉམ་པོ་རིག་གཞུང་ཡར་རྒྱས་གནང་བཞིན་ཡོད་པའི་མི་ཆེ་འབྲས་ལྗོངས་ཀྱི་ད་ལྟའི་ཆེན་སྐད་གྲགས་ཅན་གླུ་དཔོན་དང་པོ་སྐུ་ཞབས་ཆུང་གསང་དར་ཆུང་རྡོ་རྗེ་གསང་དར་པ། འདི་དང་མཉམ་པོ་གསུམ་པོ་ང་ཅི་གློག་བརྙན་ཕ་སྐད་ཀྱི་འཁྲབ་སྟོན་མ་དང་པོ་ལྕམ་སྤེན་པ་སྒྲོལ་མ་བུ་ཊི་ཡ། ཧེ་ལོ། སངས་རྒྱས་འོ་ན་རིག་འཛིན་འདུག་ཡ། རིག་འཛིན་ལོ་ཤི་ཅི་བིན་ཅི། རིག་འཛིན་ལོ། ཡ་ཡ་ཡ། རིག་འཛིན། ལོ་པེ་སིག་ཏུ། ཁ་ཤི། ཨོ་རིག་འཛིན། ཨོ་ང་། ལོ་པེ་འཇིགས་བྲལ། ཨོ། ང་ད་ཐ་རིང་འདི་གུ་ཅི་གི་ད་ཐ་རིང་འདི་ལས་རིམ་གྱི་ཐ་དེ་ན་ང་སླེབས་མི་ཚུགས་པའི་གི་ང་ན་གཟུགས་གཞི་མ་ཚུགས་པ། འོ་དེ་ཕྱ་ཏེ་གི་ད་ཐ་རིང་ང་ཅི་གི་ཚོགས་མི་གི་འགན་ཕྱ་ཏེ་གི་ད་ངེ་གི་ཚབ་ཕྱ་ཏེ། ད་ཐ་རིང་སོ་ཆེ་གི་ལབ་ལབ་པོ་ཁན་མ་ཉན་རུང་། ང་ལབ་ལབ་པོ་མ་ཉན་རུང་། ཁ་ཚེ་ཀྱ་ཧུ་ཙོ་རུང་ཙོ་མྱོང་མེད་ཐ། ད་ཐ་རིང་འདི་ངའི་ཚབ་ཕྱ་ཏེ་གི་ཆེ་གི་ལས་རིམ་འདི་འོ་ཁི་ཕྱ་ལོ། ཨི་ཤེ་ཏོ་ཉ་ན་སངས་རྒྱས་ལོ་པེ་མི་པེ་ཨིན་རུང་། ཨིན་རུང་ཆེ་ཆོ་རོང་གི་ཧོ་ལེ་ཁ་ཚེ་ཚུ་ཚུ་ལྷ་ཐ་བླ་མ་དཀོན་མཆོག་ལོ་གོམ་འདི་ལས་རིམ་འདི་གི་འགོ་བཙུགས་ཏེ་གི་དགེ་བཤེས་ཀྱི་ཐབས་ཅིག་ཕྱ་ལོ། ཨིན་ཤེ་ཏོ་དགེ་ཕམ་ཐེ་ཤེས་མེད། ཨིན་རུང་དགེ་བཤེས་ཀྱི་ཐབས་ཅིག་ཕྱ། དེ་ཐ་རིང་སོ་ང་གི་ཆེ་ལོ་ཁན་ཁན་ཁན་ལྷ་མེད་པོ། ལབ་ཅི་ཐོ་ལེ་འོ་དེ་ཐམས་ཅད་ནོ་དེ་སེམས་ལོ་བཞག་སྟེ་གི་ཐམས་ཅད་མི་མང་ལོ་སེམས་ན་བཞག་སྟེ་ཁྱོ་རི་གི་ཁྱོ་ཨི་ཁི་མི་མང་གི་མིང་གཏམ་ལོ་བཞག་སྟེ་གི་ད་འགྲན་བསྡུར་འདི་ལོ་འགན་ལེན་ཏེ་གི་ག་ཟི་ཚུ་ཚུ་ཐམས་ཅད་ལ་ངའི་ལབ་ཅ་འདི་ལོ་ལ་བ་ན་བཞག་སྟེ་གི་ག་ཡིན་ཕྱ་ལོ། ཨ་ལ་བེན་ཚེ་རིང་ང་ཐ་རོང་ཟུ་ཟུ་ཚེ་ཆ་ག་ཅི་ནི་ཨ་ཆོ་ལ་ཞག་གོ་ལོ་ང་ཤི་མ་ཚུགས་པ་ལ་ཞག་གོ་ཞག་གོ། ད་ང་ཅི་ཐ་རིང་ཐེན་ཅིན་ཡོད་པའི་འགྲན་རྫོང་པའི་དཔའ་མོ་དང་དཔའ་བོ་འགྲན་བསྡུར་ལས་རིམ་འདི་སྙིང་གི་ཁའི་གདོང་དེབ་ཀྱི་གོ་སྒྲིག་གནང་བོ་ཨིན། ལས་རིམ་འདི་གི་དམིགས་ཡུལ་གཙོ་བོ་འདི་རང་གི་སྐད་རིགས་དང་རིག་གཞུང་ལོ་དོ་སྣང་གནང་མཁན་དང་སེམས་ཤུགས་གནང་མཁན་གཟེམ་པོ་ལྷན་རྒྱས་འདི་ཚུའི་ཐེན་གོ་སྐབས་སྒྱུ་རྩལ་བསྟན་སའི་གི་གོ་སྐབས་བཟང་པོ་ཐོབ་པའི་ཐེན་ལོ་འདི་ཨིན། འགྲན་བསྡུར་འདི་ལོ་འགྲན་བསྡུར་འདི་ན་ཐུགས་འགན་གནང་མཁན་ཐུགས་འགན་བཞེས་མཁན་སྐྱེས་པོ་ཐེན་པོ་ཨིན། དེ་བཟང་འགྲན་བསྡུར་འདི་རྒྱལ་ཏེ་རྒྱལ་ཁ་ཐོབ་སྟེ་གཟུགས་དམ་པའི་འགྲན་བསྡུར་ནང་སླེབས་བསྡད་ཡོད་མཁན་སློབ་དཔོན་དཔལ་ལྡན་དང་སློབ་དཔོན་གཟིགས་བདེ་གི་སློབ་ཕྲུག་འདི་ཚུ་ཨིན། ད་འགྲན་བསྡུར་འདི་སློབ་དཔོན་དཔལ་ལྡན་དང་སློབ་དཔོན་གཟིགས་བདེ་གི་སློབ་ཕྲུག་འདི་ཚུའི་བར་ལོ་ཡོད་པོ་ཨིན། ད་ལྷན་རྒྱས་ཚུའི་དུས་ཚོད་སྐྱིད་པོ་མ་ལེན་པོ་ཕྱ་ད་རིང་གི་ལས་རིམ་འདི་འགོ་བཙུགས་ཏོ་ཨིན། ད་རིང་གི་ལས་རིམ་དང་པོ་གཟིགས་རྔམ་བསྐང་རྒྱུ་ལོ། བསྐང་རྒྱུ་འདི་ལྷན་རྒྱས་ཐམས་ཅད་ཁོང་པའི་སྤྱན་འབུལ་ལོ་ཕུལ་དོ་ཨིན། གཟིགས་པོ་ན། ལགས་སོ། ད་འགྲན་བསྡུར་འདི་ན་ཐུགས་འགན་བཞེས་མཁན་ང་ཅི་སློབ་ཕྲུག་ན་གཞོན་ཚུ་ལོ་ཐུགས་རྗེ་ཆེ་ཞུ་ཤེས་ཨིན། འདི་དང་མཉམ་པོ་ལས་རིམ་འདི་ན་སྤྱན་ཞུ་ཡེ་མཁན་ལྷན་རྒྱས་ཐམས་ཅད་ཁོང་པོའི་གི་སྐུ་མདུན་ལོ་འགོ་དང་པོ་ང་ཅག་གི་གཟིགས་རྣམ་བཀའ་འགྱུར་གྱི་གཟིགས་འབུལ་ཕུལ་མི་འོ་ཏེ། ད་གཉིས་པོ་ན་ང་ཅག་ལྷན་རྒྱས་ཚུའི་སྐུ་མདུན་ལོ་གཞུང་ལུགས་སྐྱོང་བཞིན་ཞབས་བྲོ་ཅིག་ཕུལ་དོ་ཨིན། གཟིགས་པོ་གནང་ན། ལགས་སོ། སློབ་དཔོན་དཔལ་ལྡན་དང་སློབ་དཔོན་འཇིགས་བྲལ་གྱིས་སློབ་ཕྲུག་ཚུ་ལུ་ག་མིན་ཅིག་ཐུགས་རྗེ་ཆེ། ད་ང་བཅས་ལས་རིམ་གྱི་མཐའ་མ་མཐའ་མ་ནང་སླེབས་ཏེ་ཡོད། ད་ལས་རིམ་གསུམ་པོ་ནང་ཚིགས་བཅད་འགྲན་བསྡུར་གྱི་ལས་རིམ་ཅིག་ཡོདཔ་ཨིན། དང་པོ་ནང་ང་སློབ་དཔོན་དཔལ་ལྡན་གྱི་ངོས་ལས་སློབ་ཕྲུག་ཅིག་ནཱ་བྱོན་ཏེ་རང་གི་ཚིགས་བཅད་གསུང་པ་གནང་ན་ཞེས་ཞུ་བ་འདྲེན་དོ་ཨིན། ད་རིང་ནཱ་བྱོན་ནི་མཁན་ལྷན་རྒྱས་ཐམས་ཅད་ཁ་པོ་ལུ་ངེའི་སེམས་ལས་ར་སྐུ་གཟུགས་བཟང་པོ་ཅིག་ཞུ་ཤེས་ཨིན། ངེའི་མིང་སྒྲོལ་མ་བུ་ཁྲིད་ཡ། དཔལ་ལྡན་ཚོགས་མི་ཧུ་ལས་ལྷན་རྒྱས་ཐམས་ཅད་ཀྱི་སྐུ་མདུན་ལུ་ད་རིང་ང་ཚིགས་བཅད་ཅིག་ཕུལ་ཤེས་ཨིན། ངེ་གི་ཚིགས་བཅད་ཀྱི་འགོ་བརྗོད་འདི་ང་བཅས་ཨ་ཁུ་ལྷ་པའི་སྐད་རིགས། ང་བཅས་ཨ་ཁུ་ལྷ་པའི་སྐད་རིགས་འདི་སྐད་རིགས་གཞན་དང་མི་འདྲ་རྩ་ཆེན་ཨིན། ང་བཅས་ཨ་ཁུ་ལྷ་པའི་སྐད་རིགས་འདི་སྐད་རིགས་གཞན་དང་མི་འདྲ་རྩ་ཆེན་ཨིན། ག་ཅི་ཞུ་ན་ནང་པའི་ཆོས་དང་མཐུན་པའི་སྐད་རིགས་ཨིན། སྦྱང་བྱ་ཀུན་དང་ལྡན་པའི་སྐད་རིགས་ཨིན། ས་དེ་སེ་རྣམས་འཛོམས་པའི་སྐད་རིགས་ཨིན། བཀྲ་ཤིས་བདེ་ལེགས་ཚོགས་པའི་སྐད་རིགས་ཨིན། ང་བཅས་ཨ་སྐད་ལྷབ་པའི་སྐད་རིགས་འདི་སྐད་རིགས་གཞན་དང་མིན་ད་རྩ་ཆེན་ཨིན། ཁན་བྱུ་ཞུ་ན་དྲིན་ཅན་ཕ་མའི་བསླབ་བྱ་སྐད་རིགས་ཨིན། ཕ་མའི་སྐུ་དྲིན་འཇལ་བའི་སྐད་རིགས་ཨིན། རང་གི་བསམ་སྒྲུབ་མི་ཚེའི་སྐད་རིགས་ཨིན། གཞན་ཕན་ཨ་ཐང་འཐེན་པའི་སྐད་རིགས་ཨིན། ང་བཅས་ཨ་སྐད་ལྷབ་པའི་སྐད་རིགས་འདི་སྐད་རིགས་གཞན་དང་མིན་ད་རྩ་ཆེན་ཨིན། ཐུགས་རྗེ་ཆེ། ལོ་པེ་དཔལ་ལོ་པེ་དཔལ་ལྡན་གྱི་སློབ་ཕྲུག་སྒྲོལ་མ་ལགས་ལོ། བདེན་མེད་ཚིགས་བཅད་སྙན་གྲགས་གསུང་ཕིན་པོ་ན་ཐུགས་རྗེ་ཆེ་ཟེར་ཞུ་ཤེས་ཨིན། ཐུགས་རྗེ་ཆེ། ད་འདི་དང་མཉམ་པོ་ད་ང་ལོ་པེ་གཟིགས་འགྲེལ་གྱི་སློབ་ཕྲུག་གཅིག་ལོ་ན་ཆེན་ཏེ་རང་གི་ཚིགས་བཅད་གསུང་མ་གནང་ན་ཟེར་ལབ་སྟེ་ཞུ་བ་འདོན་དོ་ཨིན། སྐུ་གཟུགས་བཟང་པོ། ད་རིང་འགྲན་བསྡུར་མཐའ་ཡི་ལས་རིམ་འདི་ན་བྱོན་ཏེ་ཡོད་མཁན་ལྷན་རྒྱས་ཐམས་ཅད་ལོ་བྱོན་པ་ལེགས་སོ་ཟེར་ཞུ་ཤེས་ཨིན། ང་རིག་འཛིན་སློབ་དཔོན་འཇིགས་བྲལ་གྱི་ཚོགས་མི་ལས་ལྷན་རྒྱས་ཐམས་ཅད་ཀྱི་སྐུ་མདུན་ལོ་ཚིགས་བཅད་ཅིག་ཕུལ་དོ་ཨིན། ངའི་ཚིགས་བཅད་འདི་གི་འགོ་བརྗོད་འདི་ནི་རིག་འབྱུང་ལུགས་སྲོལ། རིག་འབྱུང་ལུགས་སྲོལ། རིག་འབྱུང་ལུགས་སྲོལ་འདི་ནི་ང་བཅས་ལྷོ་པའི་ངོ་རྟགས། རིག་འབྱུང་ལུགས་སྲོལ་འདི་ནི་ང་བཅས་ལྷོ་པའི་དབུ་ཨིན། རིག་འབྱུང་ལུགས་སྲོལ་འདི་ནི་ང་བཅས་ལྷོ་པའི་ངོ་རྟགས། རིག་འབྱུང་ལུགས་སྲོལ་འདི་ནི་ང་བཅས་ལྷོ་པའི་གི་དབུ་ཨིན། རང་གི་རིག་འབྱུང་མེད་ན་རང་ཁྱིམ་མེད་པར་འདྲའོ་ཨིན། རང་གི་ལུགས་སྲོལ་མེད་ན་ངོ་རྟགས་དབུ་ལུང་མེད་པར་འདྲའོ། རང་གི་རིག་འབྱུང་མེད་ན་རང་ཁྱིམ་མེད་པར་འདྲའོ་ཨིན། རང་གི་ལུགས་སྲོལ་མེད་ན་ངོ་རྟགས་དབུ་ལུང་མེད་པར་འདྲའོ། ལོངས་སྤྱོད་ཕུན་སུམ་ཚོགས་པོ་ང་བཅས་རིག་འབྱུང་ལུགས་སྲོལ། ཐམས་ཅད་ཕུན་སུམ་བདེ་བོ་ང་བཅས་སྐད་རིགས་ལུགས་སྲོལ། ཐུགས་རྗེ་ཆེ་ལགས། ལགས་སོ། སློབ་དཔོན་འཇིགས་བྲལ་གྱི་སློབ་ཕྲུག་རིག་འཛིན་ལགས་ལོ། ད་ལྟའི་གནས་སྟངས་ལོ་འབྲེལ་ཏེ་ཚིགས་བཅད་བདེན་པོ་དང་སྙན་གྲགས་གསུང་པོ་གནང་བ་ན་ཐུགས་རྗེ་ཆེ་ཞུ་ཤེས་ཨིན། ཐུགས་རྗེ་ཆེ། ད་ང་བཅས་ལས་རིམ་གྱི་འགྲན་བསྡུར་ལས་རིམ་འདི་གི་མཐའ་མ་ནང་སླེབས་ཡོད། ད་འགྲན་བསྡུར་ལས་རིམ་འདི་ལོ་གཟིགས་རྟོག་གནང་མཁན་ང་བཅས་མཁས་དབང་ལྷན་རྒྱས་སྐུ་ཞབས་ཆོས་དབང་རྡོ་རྗེ་གསང་བདག་པ་མཆོག་ལོ་ད་རིང་གི་གླུ་གཞས་ཁ་ཏོན་གཞུང་གཞས་འདི་གི་སྐོར་ལོ་ཚིག་གཅིག་གཉིས་ཅིག་ཞུ་གནང་མས་ཟེར་སླབ་སྟེ་ང་ནཱ་ལས་ཞུ་བ་ཅིག་ཕུལ་དོ་ཨིན། ཐུགས་རྗེ་ཆེ། ད་རིང་གི་ལས་རིམ་འདི་འབྲས་ལྗོངས་ཀྱི་དཔའ་བོ་དང་དཔའ་མོ་2022འགྲན་བསྡུར་འདི་ལས་རིམ་ནང་ལོ། གླུ་དང་གསུང་གླུ་ཞབས་བྲོ་གི་ལས་རིམ་འདི་ང་བཅས་སློབ་དཔོན་དཔལ་ལྡན་གྱི་འཐུས་མི་དང་སློབ་དཔོན་འཇིགས་བྲལ་གྱི་འཐུས་མི་གཉིས། ཁོང་འཐུས་མི་གཉིས་ཀ་གིས་ར་སླེབས་ཏེ་ཞབས་བྲོ་འཇིགས་བྲལ་ཕུལ་རྗེས། ཁོང་འཐུས་མི་གཉིས་ཀ་ལོ་བཀྲ་ཤིས་བདེ་ལེགས་ཞུ་ཤེས་ཨིན། འདི་དང་མཉམ་གཅིག་ཁོང་གི་འཐུས་མི་གཉིས་པའི་ནང་ཤ་ལས་ཞབས་བྲོ་སླེབས་ཏེ་འཇིགས་བྲལ་ཕུལ་བ་ན་རུང་ར་ང་བཅས་སློབ་དཔོན་དཔལ་ལྡན་གྱི་འཐུས་མི་ནང་ལས་ང་བཅས་ལྷན་རྒྱས་གཅིག་གིས་ཤུལ་ཅིག་ནོར་འཁྲུལ་དེམ་ཅིག་མཐོང་ཅི། དེ་ཨིན་རུང་ཁོང་ལ་ཡང་མ་འོངས་པའི་ནང་ཤ་ནོར་འཁྲུལ་དེམ་མ་གནང་ཤེས་དང་། ད་རིང་གི་འགྲན་བསྡུར་འདིའི་སྐོར་ལོ་འཐུས་མི་གཉིས་ཀ་ལོ་བཀྲ་ཤིས་བདེ་ལེགས་ཞུ་བཞིན་ར། བཀྲ་ཤིས་བདེ་ལེགས་ཞུ་ཤེས་ཨིན། ཐུགས་རྗེ་ཆེ། ཐུགས་རྗེ་ཆེ། ང་བཅས་སྐུ་ཞབས་ཆོས་དབང་རྡོ་རྗེ་གསང་བདག་པ་མཆོག་ལོ། ད་གཉིས་པོ་ནང་ཤ་ང་བཅས་འགྲན་བསྡུར་འདི་ལ་གཟིགས་རྟོག་གནང་སྟེ་བཞུགས་ཡོད་མཁན་ང་བཅས་མཁས་དབང་ལྷན་རྒྱས་སྐུ་ཞབས་ནོར་ལྡན་བུ་ཊི་ཡ་མཆོག་ལོ། ང་བཅས་ཚིགས་བཅད་ཀྱི་འགྲན་བསྡུར་འདི་ཁ་ཏོན་གཞུང་གཞས་འདི་གི་སྐོར་ལོ་ཚིག་གཅིག་གཉིས་ཅིག་བཞག་གནང་མས་ཟེར་སླབ་སྟེ་ང་ནཱ་ལས་ཞུ་བ་ཅིག་ཕུལ་དོ་ཨིན། ཐུགས་རྗེ་ཆེ། ད་རིང་འབྲས་ལྗོངས་ཀྱི་དཔའ་བོ་དཔའ་མོ་ལོ་2022འགྲན་བསྡུར་མཐའ་མ་འདི་ནང་ལས་རིམ་འདི་ནང་ཤ་ལོ་ཐུགས་འགན་བཞེས་བྱིན་མཁན་ང་བཅས་སློབ་དཔོན་འཇིགས་བྲལ་གྱི་ཚོགས་པ་དང་དཔལ་ལྡན་སློབ་དཔོན་གྱི་ཚོགས་པ་སློབ་ཕྲུག་ཚུ་གིས་ད་རིང་ཚིགས་བཅད་འདི་ནང་ཐུགས་འགན་བཞེས་མཁན་སློབ་ཕྲུག་གཉིས་ཀྱིས་ཚིགས་བཅད་འདི་གོ་མེན་ཚེ་གཟིགས་དྲག་འདུག་གེ། ཨིན་རྒྱུ་ཏོ་ རང་གི་སྐད་ལབ་ཁན་དི་ཙོ་ཆེ་ཏྲ་ཨིན་ཁན་བེ། ཏེ་ཐམས་ཅད་ཀྱི་རང་གི་སྐད་ཤེས་ནི་འོ་དི་ཟིག་ཏྲ་ཨིན་ཁན་བེ། དི་ན་ད་རིང་གི་ཚིགས་བཅད་དི་ཡང་ཐེན་སེ། ཚིགས་བཅད་ཀྱི་གོ་ཇི་དི་ཚུ་ཡང་ཟིག་ཏྲ་དུག་གེ། ཁམ་ཕྱ་སེ་ནི་རང་གི་སྐད་དི་ལོ་ག་ཏེ་སྲུང་སྐྱོབ་ཕྱ་ཤ་ལབ་པ་ཅིན་ནི་གཙོ་བོ་དི་ང་ཅི་རང་གི་སྐད་ཨིན་བོ་ཨིན་སོང་། དི་དི་ང་ཅ་གི་གཙོ་བོ་མ་གཙོ་བོ་དི་ཁུ་ཅག་སློབ་ཕྲུག་ཚུ་གི་དེ་རོ་གཞི་རིམ་ལས་རོ་འགོ་ཚུགས་ཀ་ཅིན་ནི་ཏྲ་བེ། དི་བེ་ཚོ་ད་རིང་ཁོ་གཉིས་སློབ་ཕྲུག་གཉིས་ཀྱི་དི་སྒྲོལ་མ་ཏོ་རིག་འཛིན་གཉིས་ཀྱི་བར་ན་འགྲན་བསྡུར་དི་ཕྱ་སོང་། དི་ཚིགས་བཅད་གཉིས་གོ་མེན་ཚེ་ཟིག་ཏྲ་དུག་གེ། ཨིན་རུང་ཏེ་དི་ན་ཏོ་ཤི་ཅི་ད་གཏམ་ཅིག་རྒྱབ་པ་ཅིན་ན་རིག་འཛིན་སློབ་ཕྲུག་གི་ཨིན་རྒྱུ་ཁོང་གི་སེམས་ཤུགས་དི་ད་ག་ཏེམ་ཨིན་ལབ་པ་ཅིན་ནི་ཁོང་གི་ན་སློབ་དཔོན་ཆེན་པོ་ད་ཏོ་ང་ཅ་ན་ཐམས་ཅད་ཀྱི་མཁྱེན་ཡོད་པོ་ཟི་ཡོད་པོ་བེ་ཏོ་སློབ་དཔོན་ཆེན་སོང་། ཁོང་གི་སེམས་ནང་ཤ་ད་ཅི་ཨིན་ལ་སི་ཅི་ཁོང་གི་ཚིགས་བཅད་དི་སེམས་སྐྱོ་བཞིན་རོ་ལབ་དི་སོང་། དེ་སོང་རྒྱབ་ལས་སློབ་དཔོན་མཐོང་སོང་། ཁོང་གི་རང་གི་སློབ་དཔོན་ལོ་མཐོང་དེ་གི་སེམས་ཤུགས་དི་དེམ་ཨིན་སོང་། ཁོང་གི་རང་གི་སེམས་ཤུགས་ལྟ་དེ་གི་ཚིགས་བཅད་དི་ལོ་གོ་མེན་ཚེ་ཟིག་ཏྲ་ཕྱ་དི་ཁོང་གི་ཕི་བོ་བེ། དི་བེ་སོང་མ་འོངས་པ་ན་ཡང་ཁོང་ལོ་ད་རུང་དེ་ལས་ལྷག་གོ་རང་གི་སྐད་རིགས་དེ་ལས་དེ་ལས་ལྷག་གོ་ཚིགས་བཅད་དེ་རང་ཕི་བོ་ནོ་ལབ་དེ་གི་ངེ་རྩ་ལས་ཤི་བཀྲ་ཤིས་བདེ་ལེགས་ཞུ་ཤེས་ཨིན། དེ་ལས་སྒྲོལ་མ་ལོ་ཡང་ངེ་རྩ་ལས་མ་འོངས་པ་ན་ད་རུང་དེ་ལས་ལྷག་གོ་ཡང་ཚིགས་བཅད་དེ་དེ་ལས་ལྷག་གོ་ཕི་ནོ་ལབ་དེ་ངེ་རྩ་ལས་བཀྲ་ཤིས་བདེ་ལེགས་ཞུ་ཤེས་ཨིན། ཐུགས་རྗེ་ཆེ། ཐུགས་རྗེ་ཆེ། སྐུ་ཞབས་ནོ་ལྡན་བུ་ཊི་ཡ་མཆོག་ལོ། ད་ང་ཅི་ལས་རིམ་འདི་ལོ་གཟིགས་རྟོག་གནང་སྟེ་བཞུགས་ཡོད་མཁན་མཁས་དབང་ལྷན་རྒྱས་གསུམ་ནང་ལས་ཅིག་ང་ཅི་ལྕམ་སྤེན་པ་སྒྲོལ་མ་བུ་ཊི་ཡ་མཆོག་ལོ་ཕྱི་ལོ་2022ཀྱི་འགྲན་བསྡུར་གྱི་དཔའ་བོ་དང་དཔའ་མོའི་འགྲན་བསྡུར་ལས་རིམ་འདི་ཁ་ཏེམ་བཟུང་རྗེས་འོ་དེ་གི་སྐོར་ནང་ཤ་ཚིག་གཅིག་གཉིས་ཅིག་བཞག་ན་མེད་ཟེར་ལབ་སྟེ་ང་ན་ལས་ཞུ་བ་ཅིག་ཕུལ་དོ་ཨིན། ཐུགས་རྗེ་ཆེ། འགྲན་ཚོགས་ཀྱི་དཔའ་བོ་དཔའ་མོའི་ལས་རིམ་ལྕམ་མོའི་གི་འགྲན་བསྡུར་འདི་ནང་འགྲན་བསྡུར་ཐོག་མའི་དང་དཔའ་བོ་དཔའ་མོའི་འདི་འགྲན་བསྡུར་འདི་ནང་ཤ་ལོ་ཨིན་ག་ལ། སློབ་དཔོན་དཔལ་ལྡན་དང་སློབ་དཔོན་དང་སློབ་དཔོན་འཇིགས་བྲལ་གཉིས་ཀྱི་ཚོགས་མི་གཉིས་འདི་ལས་གཉིས་ཀྱི་འགྲན་བསྡུར་ནང་འདུག་གེ་ཨིན་ག་ལ། དཔའ་བོ་དཔའ་མོ་ལབ་པོ་ལས་ད་དང་པོ་ང་ཅི་འགྲན་ཚོགས་ནང་ཤ་གུ་རུ་རིན་པོ་ཆེ་གི་ཡང་གསུང་བཤད་ཡོད་མཁན་ཨིན་ག་ལ། ཕོ་ཐམས་ཅད་དཔའ་བོ་དང་མོ་ཐམས་ཅད་དཔའ་མོ་ཟེར་ལབ་སྟེ། འོ་དེ་དེ་ནེ་མུ་ར་བེ་ལ། ཕོ་ཐམས་ཅད་དཔའ་བོ་དེམ་ར་འདུག་གེ། མོ་ཐམས་ཅད་དཔའ་མོ་དེམ་ར་འདུག་གེ་ལ། ཏེ་དེ་ཕྱག་སུ་ས་ནེ་ཐམས་ཅད་ཀྱི་ཨིན་ག་ལ་ལེབ་སྟེ་ཟིག་ཏྲ་ནོ་ཞེ། ཏེ་འོ་ན་ལས་གི་ཆེ་ཏེ་འོ་ན་ལས་རྒྱན་ཆ་ཚུ་ཐམས་ཅད་ཟིག་ཏྲ་འདུག་གེ་ཨིན་ག་ལ་ལེབ་སྟེ་ཟིག་ཏྲ། ཏེ་དེ་ཕྱག་སུ་ས་ནེ་ཏེ་དེ་དཔའ་བོ་དང་དཔའ་མོ་གི་ཨིན་ག་གི་ཁ་དི་ད་ག་དི་ལ་ཕིང་གོ་ཤེམ་ལབ་སྟེ་ང་ར་ར་ད་ཁམ་ཕྱ་ཤེ་ཁམ་ཕྱ་ཤེ་ཀ་ལོ་ག་དེ་ཕྱག་ཤེམ་ག་དི་ལ་ཕིང་གོ་ཤེམ་ཐམས་ཅད་ལ་དེམ་སོང་ཟིག་ཏྲ་ཐོང་ཏེ་གི་ལ། ཏེ་ད་ང་གི་ད་ལྟོ་དེ་གི་ཁ་དི་ཞུ་མ་སུ་ཨིན་ག་ལ། ད་ང་བུང་ཐེ་ཅིག་ག་ཨིན་ག་ལ་སློབ་དཔོན་ཚུ་མཉམ་པོ་གྱོ་ཏིན་རྒྱབ་སྟེ་གི་ལ། གྱོ་ཏིན་རྒྱབ་ཡག་དི་ལོ་ང་ཏེ་ལྷན་རྒྱས་ཚུ་ལོ་ཞུ་ཤེས་ཨིན། བཀྲ་ཤིས་བདེ་ལེགས། ལགས་སོ། ད་ང་ཅ་ཕྱི་ལོ་2022འགྲན་རྫོང་པའི་དཔའ་བོ་དང་དཔའ་མོའི་འགྲན་བསྡུར་གྱི་ལས་རིམ་མཇུག་ནང་ཤ་སླེབས་ཡོད། ད་ང་ཅ་ད་རིང་གི་ལས་རིམ་གྱི་གྲུབ་འབྲས་ཁྱབ་བསྒྲགས་གནང་ཤེས་ཀྱི་ལས་རིམ་འདི་ན་ཐེ་ཡོད། ད་འདིའི་དོན་ད་ད་རིང་ལས་རིམ་འདི་ལ་གཟིགས་རྟོག་གནང་སྟེ་བཞུགས་ཡོད་མཁན་མཁས་དབང་ལྷན་རྒྱས་གསུམ་ལོ་འདི་ཁ་ཆེན་མོ་གནང་གནང་ཟེར་ལབ་སྟེ་ང་ཞུ་བ་ཅིག་ཕུལ་དོ་ཨིན། ད་ང་ཅི་ད་རིང་གི་ལས་རིམ་འདི་ལས་ལ་ལུ་ཡོད་མཁན་ལས་རིམ་འདི་ལོ་སྐུ་ཞབས་བསོད་ནམས་མཆོག་ལོ་ཕུལ་དོ་ཨིན། ཁོང་ལོ་ན་ཆེན་མོ་གནང་གནང་ཟེར་ཞུ་དོ་ཨིན། ལགས་སོ། ང་ཅི་སློབ་དཔོན་ཀརྨ་ཆོས་གྲགས་ཀྱིས་ད་ལྟོ་སང་ཏེ་ན་ལས་རིམ་འདི་ལོ་མུ་མཐུད་དེ་གི་ཁོང་གི་གསུང་བཤད་ལེམ་གསུང་པོ་གནང་ཞེ། ཏེ་ནཱ་ལས་ཕར་ཏེ་འདི་ང་ད་འདི་འགན་ལེན་འདི་གི་འདི་ནང་ཤ་འདི་ད་གྲུབ་འབྲས་ཁྱབ་བསྒྲགས་འདི་ན་ད་ལྟོ་ང་ཅི་གི་སློབ་དཔོན་ལྷན་རྒྱས་ཚུ་གིས་གཟིགས་ཏེ་གི་གཟིགས་རྟོག་གནང་འདི་གི་ཁོང་གི་ན་ཐུགས་བསམ་ལོ་ཁན་ཤར་བོ་ འོ་དེ་ནང་ལྟར་གྱི་ཁོང་གི་གྲུབ་འབྲས་ཁྱབ་བསྒྲགས་ན་གྲ་སྒྲིག་གནང་འདུག་གེ། ཏེ་དེ་དེ་ད་ལྟོ་ང་ད་ལྷན་རྒྱས་ཐམས་ཅད་ཀྱི་སྐུ་མདུན་ལོ་ང་ཕུལ་ཤེས་ཨིན། ཏེ་དེ་ཕུལ་བའི་སྔོན་ལས་དེ་ད་ལྷན་རྒྱས་ཚུའི་ཐུགས་ཁ་ལོ་ཁ་ནི་ཀམ་ཀ་རྒྱལ་འོང་གམ་ལབ་མཁན་ཐོན་དོ་ཨིན་ཐོ། ཏེ་དེ་ལས་ན་ང་བཅས་ཀྱི་ནཱ་བོ་ཅོ་ཕ་བི་ཚུ་ང་བཅས་ཀྱི་ནཱ་ལྕམ་དང་སྐུ་ཞབས་ཐམས་ཅད་ཁམ་བུ་གི་ལེབ་ཏི་གཟིགས་ཏ་ལྷན་རྒྱས་ཚུ་གི་ནཱ་ནང་བཞིན་ཚིགས་བཅད་ཨིན་རུང་ང་བཅས་ཀྱི་ད་འདི་ཁ་ཞབས་བྲོ་གཞུང་ལུགས་ཨིན་རུང་གཟིགས་སྒམ་གང་རྒྱུ་ཨིན་རུང་ལེབ་ཏི་གཟིགས་ཏ། ཏེ་འདི་ནང་ཤ་ཀ་རྒྱལ་རུང་ཀ་ཕམ་རུང་ཏེ་ལྷན་རྒྱས་ཚུ་ཐུགས་ཞུམ་པོ་མ་གནང་ཨིན་ག་ལགས། ཏེ་མ་འོངས་པ་ལོ་ལོག་སྟེ་ལྷན་རྒྱས་ཚུ་ད་རུང་འདི་ལས་ཡང་ད་ང་བཅས་ལྗིད་ཁོག་འདི་ལས་ཡང་ང་བཅས་ལྷ་གོ་ཕེ་ཏེ་གི་ང་བཅས་རྒྱུ་ཤེས་ཡོང་ཤེས་ལབ་སྟེ་འོ་དེམ་གི་སེམས་ཤུགས་བཞག་སྟེ་གི་ཏེ་ད་ལྟ་ལྷན་རྒྱས་ཚུ་ལ་ང་བཀྲ་ཤིས་བདེ་ལེགས་ཟེར་ཞུ་ཤེས་ཨིན། འགོ་དང་པོ་ནཱ་ལྷན་རྒྱས་ཚུ་ནང་ཤ་ལས་གཟིགས་སྒམ་གང་རྒྱུ་ནང་ཀ་གི་རྒྱལ་ཁ་ཐོབ་པོ། ད་འདི་གི་ནང་གྲུབ་འབྲས་ཁྱབ་བསྒྲགས་ནང་ཕར་ཏེ་ཕུལ་དོ་ཨིན། ཏེ་གཟིགས་སྒམ་གང་རྒྱུ་ནང་ཤ་ལས་ཊིམ་ཡང་ནི་སྡེ་ཚན་དཔལ་ལྡན་ལགས་ཀྱི་སློབ་དཔོན་དཔལ་ལྡན་ལགས་ཀྱི་འཐུས་མི་གི་རྒྱལ་པོ་ཨིན། ཏེ་སྐུ་ཞབས་ལྷན་རྒྱས་ད་རུང་ཐུགས་ཞུམ་པོ་མ་གནང་། ད་འདི་ཡོངས་བསྡོམས་གྲུབ་འབྲས་མེན་པས་ཨིན་ག་ལགས། ཏེ་ནཱ་ང་བཅས་ཀྱི་སློབ་དཔོན་དཔལ་ལྡན་ལགས་ལོ་འདི་ཁ་ཆེན་འདི་གི་རང་གི་སློབ་ཕྲུག་ཚུ་ལ་སེམས་ཤུགས་འབར་ཕན་པའི་དོན་ལས་འདི་ཁ་ཆེན་འདི་གི་འདི་ཁ་ཁོང་ཚུ་མཉམ་པོ་བཞུགས་པོ་གནང་ཟེར་ཞུ་ཤེས་ཨིན་ལགས། ཏེ་ད་འདི་ནང་བཞིན་གཞུང་ལུགས་དང་ཞབས་བྲོ་ནང་རྒྱལ་ཁ་ཐོབ་མཁན་འཐུས་མི་འདི་སློབ་དཔོན་འཇིགས་བྲལ་ལགས་ཀྱི་འཐུས་མི་ཨིན་ལགས། ད་ལྟོ་བཟང་སློབ་དཔོན་འཇིགས་བྲལ་དང་སློབ་དཔོན་དཔལ་ལྡན་ལགས་ཀྱི་སྡེ་ཚན་ཡང་ནི་འཐུས་མི་གི་རྒྱལ་ཁ་འདི་ནང་ཤ་ཁོང་འགྲན་ཟླ་རྒྱལ་ཁ་ཐོབ་པས། ད་འདི་ནང་ཤ་འགྲན་བསྡུར་མཐའ་མ་འདི་ཚིགས་བཅད་ཀྱི་ནང་གྲུབ་འབྲས་ཁྱབ་བསྒྲགས་ད་རུང་ནང་ཁྱབ་བསྒྲགས་ཕུལ་ཞུ་མི། ཚིགས་བཅད་གྲུབ་འབྲས་ཁྱབ་བསྒྲགས་ཕུལ་མི་གསུམ་ལས་ཏེ་ང་བཅས་ཀྱིས་ཧ་གོ་ཤེས་པས། རྒྱལ་ཁ་འདི་སྡེ་ཚན་ཡང་ནི་འཐུས་མི་ག་དེ་གི་རྒྱལ་ཁ་ཐོབ་པོ་ལབ་སྟེ། ད་ལྷན་རྒྱས་ཚུ་ལོ་ལྷན་རྒྱས་ཚུ་གི་སེམས་ནང་ཤ་ཐུགས་ནང་ཤ་ག་ནི་ཀམ་ཀ་གི་རྒྱལ་ཁ་ཐོབ་པོ་ཀམ། ལགས་སོ། ད་ལྷན་རྒྱས་ཚུ་གི་ཐུགས་འདོད་ནང་ལྟར་ཁོང་ཚུ་ཐ་ན་རྒྱལ་ཁ་ཐོབ་ཤེས་འདི་ད་ཀ་གི་ལེམ་ན་བོ་འོ་དེ་ཅིག་འོ་དེ་གི་རྒྱལ་ཁ་ཐོབ་ཤེས་པས། ད་འོ་དེ་ཕེ་སོང་ཙང་ད་འདི་ང་བཅས་ཀྱི་ད་འགྲན་བསྡུར་མཐའ་མ་ནང་ཤ་འདི་ཚིགས་བཅད་ནང་ཤ་ཀ་གི་རྒྱལ་ཁ་ཐོབ་པོ། ད་འདི་གྲུབ་འབྲས་ཁྱབ་བསྒྲགས་ཕུལ་ཤེས་འདི། ཨ་ཙི་ཅིག་ང་ལོ་ཡང་ཨ་ཙི་བརྗོད་མ་བདེ་བོ་དེམ་ཐོན་ཤེས། ཁམས་པའི་ཤུ་པ་ཅིག་ནས་ངའི་དོན་ལས་ཨིན་པ་ཅིག་ནས་འདི་ད་ཁོང་སྙིང་ག་ར་ཁོང་ཐམས་ཅད་ཁམ་བུ་གི་ལེབ་ཏི་གཟིགས་ཏ་ལེམ་ནང་བཞིན། ད་ཨིན་རུང་རྒྱལ་ཁ་རྒྱལ་ཤེས་ལབ་མཁན་དང་ཕམ་ཤེས་ལབ་ཧེ་ར་ཨེ་པོ་པས། འོ་དེ་ཕེ་སོང་ཙང་ཚིགས་བཅད་འདི་ནང་ཤ་རྒྱལ་ཁ་ཐོབ་མཁན་འདི་སློབ་དཔོན་དཔལ་ལྡན་ཡང་ནི་སློབ་དཔོན་འཇིགས་བྲལ་ཡང་ཐོན་སི་ཤེས་པས། ད་ཕ་ཏེ་གྲུབ་འབྲས་འདི་ང་ཞུ་བཏང་གེ་ཨིན་ག་ལགས། ཚིགས་བཅད་འདི་གི་རྒྱལ་ཁ་ཐོབ་མཁན་སློབ་དཔོན་འཇིགས་བྲལ་ལགས་ཀྱི་འཐུས་མི་ནང་ལས་རིག་འཛིན་གྱི་རྒྱལ་ཁ་ཐོབ་པོ་པས། ད་འདི་ནང་ཤ་ང་བཅས་ཀྱི་རྒྱལ་ཁ་ཐོབ་མཁན་སློབ་དཔོན་འཇིགས་བྲལ་གྱི་འཐུས་མི་ཁོང་ཚུ་ལུ་འདི་ད་འགྲན་བསྡུར་གྱི་དཔའ་བོ་དཔའ་མོ་གི་གསོལ་རས་ཅིག་ཡོདཔ་ཨིན། འགྲན་ལྗོངས་ཀྱི་དཔའ་བོ་ནང་ལས་རིག་འཛིན་བྷོ་ཊི་ཡ་རྒྱལ་ཁ་ཐོབ་པ་ཨིན། འདི་ནང་བཞིན་ད་རིང་གི་འགྲན་བསྡུར་འདི་ནང་ཤ་སློབ་དཔོན་འཇིགས་བྲལ་ལགས་ཀྱི་འཐུས་མི་ནང་ལས་ལོག་སྟེ་དཔའ་མོ་རྒྱལ་མཁན་འདི་སྐལ་བཟང་བྷོ་ཊི་ཡ། དེ་གདོང་ཤ་སློབ་དཔོན་གྱི་བསླབ་བྱ་གི་སློབ་དཔོན་གྱི་བསླབ་བྱ་གི་ང་ཅ་དེམ་ཚོགས་མི་འཇིགས་བྲལ་གྱི་ཚོགས་མི་འཇིགས་བྲལ་གྱི་ང་ཅ་འདི་སློབ་དཔོན་གྱི་གསུང་གསུང་བའི་བསླབ་བྱ་ཉན་ཤེས་འདི་ང་ཅ་འདི་ད་ལྟོ་ད་ལྟ་ང་ཅ་ཚོགས་མི་འཇིགས་བྲལ་ན་ལྷན་རྒྱས་ཚུ་གི་སྐུ་མདུན་ལ་ཡི་ག་མེད་སི་ན་ཨོ་དི་ན་སློབ་དཔོན་གྱི་ང་ཅི་གི་ཁྱོ་ལ་ང་ཅ་ལོ་ལེན་པ་མོ་ན་ང་ཅ་ད་རིང་ན་ལྷན་རྒྱས་ཚུ་གི་སྐུ་མདུན་ལོ་མིན་ཐི་སློབ་དཔོན་གྱི་ང་ཅ་ལོ་ན་ཁྱི་ཨོ་ནི་ང་ཅ་ལོ་གླུ་ཞབས་དྲ་ཚིགས་བཅད་འདི་ཚུ་ལྷབ་ཨིན་འདི་ང་ཅ་ན་ལྷན་རྒྱས་ཚུ་གི་སྐུ་མདུན་ལོ་ཅ་འདི་གི་ད་རིང་ང་ཅ་ཉིམ་འདི་མཐོང་ཤེས་འདི་འདི་སློབ་དཔོན་གྱི་བསླབ་བྱ་ཨིན། སློབ་དཔོན་འཇིགས་བྲལ་གྱི་བསླབ་བྱ་ཨིན། དེ་རུང་འདི་ང་ཅ་ཅིག་གུ་མང་རྒྱ། འདི་ང་ཅི་སྐད་རིགས་ཀྱི་འོ་མེ། ང་ཅི་གི་ང་ཅ་ཚོགས་མི་འཇིགས་བྲལ་ཅིག་གུ་མང་རྒྱ། ཚོགས་མི་དཔལ་ལྡན་ང་ཅི་སྐད་རིགས་ང་ཅི་འབྲས་ལྗོངས་ཀྱི་ལྷོ་པའི་སྐད་རིགས་ཀྱི་འོ་མེ། ང་ཅི་སྐད་རིགས་འདི་ཚུ་གི་འོ་མེ། དེ་ར་ཞུ་ཞེ་ཉི་གི་ཚིག་ཅིག་ཉི་ན་ར་བཞག་ཤིང་ལ་ཐུགས་རྗེ་ཆེ་ལ། སྐུ་གཟུགས་བཟང་པོ་ལོ་བེ། ལོ་སྐུ་གཟུགས་བཟང་པོ་ལོ་བེ། ཡུང་པ་ལ་ཕེ་ཁ་ཏེ་མི། ང་ད་ལྟོ་ལེ་མེ་ལོ་བེ་ལ། ལོ་བེ་གི་སློབ་ཕྲུག་འདི་ཚུ་ ལེ་ལེ་ལེ་ལེ། ད་ལོ་བེ་ད་འདི་ཚི་འདི་ཨིན་ག་བོ་ཙོ་ཚུ་ཧ་མི་ཁོ་ཏོ་འདི་ཚུ། ན་ཤོ་ཅི། ང་ཅ་དེ་ཚི། ཏེ་ཁོ་ཅ་ང་ཅ་ལོ་བེ་གཉིས་པོ་ཁ་ན་ཐ་མ་ཤོ་བོ་དེམ་ཐེམ་པ་ཨིན་ཐང་མེན་པོ། ང་ཅ་ཐ་མ་སྐྱབས་ཤེས་ཀྱི་དམིགས་ཡུལ་གཙོ་བོ་དེ་རང་ཁོ་ཅ་གཅིག་མཐུན་ལེམ་ཐེན་ཆུ་འཆམ་ཆུ་ལབ་ཏེ་ང་ཅ་ཨོ་དེ་ཕྱ་པོ་ཨིན། ཨོ་དེ་ཕྱ་ས་ཏེ་ད་ལྟ་ཤི། ཁོ་ཅ་འགྲན་བསྡུར་འདི་ལ་ད་རིང་རྒྱལ་ཁ་སེམས་ཤུགས་ཀྱིས་ཏེ་རྒྱལ་ཁ་ཐོབ་ཆུ། གཅིག་མེན་གཅིག་གི་རྒྱལ་ཁ་ཏོ་ཐོབ་ཤེས་པས། དེ་སང་འགན་ལེན་ཤེས་དེ་རང་ཐམས་ཅད་ལས་སྦོམ་པོ་ཧ་གོ་ཤེས། ཨོ་དེ་ཕྱ་དེ་གི་རེད། ཨོ་དེ་ཕྱ་ས་ཏེ་ག་ན་ཨིན་རུང་ཁོ་ཅ་གི་འགན་ལེན་འདི་གི་ཨོ་དེ་ཕྱ་ནི་ཏེ་ལེམ་ཐེན་ཤེས་པས། མ་གཞི་ག་ན་ར་ཨིན་རུང་ང་ཅི་གི་སྐད་རིག་གཞུང་འདི་ལ་སྲུང་སྐྱོབ་ཐེམ་པ་པས། རང་གི་གླུ་འདི་ཚུ་གསུང་གླུ་ཞབས་བྲོ་འདི་ཚུ་ཨ་ན་ལས་རང་གི་གྱོན་ཆས་མེན་པོ་རྒྱུ་ཏོག་དེ་ཏོག་ག་འདུག་གེ་འདི་ཚུ་ཐམས་ཅད་སྲུང་སྐྱོབ་ལེམ་ཐེམ་པ་པས་སི། མ་གཞི་ག་ན་ར་ཨིན་རུང་འོང་མཁན་མ་འོངས་པ་ན་འདི་འཇིག་རྟེན་ཁ་ཏམ་ན་ད་ཕོ་རབ་ཨི་གི་རྒྱལ་ཁ་མོ་རབ་ཨི་གི་རྒྱན་ཆ་ལ་ཁོ་ཅ་བེ་ཁ་ང་ཅི་གི་རང་གི་རིག་གཞུང་སྐད་གཞུང་ལུགས་གསུང་ལུགས་འདི་ཚུ་ལ་ད་སྲུང་སྐྱོབ་བྱ་ཤེས་ཀྱི་དུས་ཚོད་སླེབས་ཏེ་ཡོད་མཁན་པས། ཏེ་དེང་སང་ད་ལྟའི་དུས་ཚོད་ན་ལྟ་བ་ཅིན་ནི་རང་སྐད་མ་ཤེས་དེ་མི་གི་མཐའ་ཐུག་སྟེ་ཡོད་མཁན་པས་ངོ་ཚ་དྲགས་ཨིན་ག་མེན། ཨོ་དེ་ཕྱ་ས་ད་ཏེ་ཁོ་ཅ་གཅིག་མེན་གཅིག་གི་རྒྱལ་ཁ་ལེན་པ་པས། མ་གཞི་གང་ལྟར་ཨིན་རུང་རང་གི་སྐད་རིག་གཞུང་འདི་ལ་སྲུང་སྐྱོབ་སྐྱབས་ཤེས་ཀྱི་འགན་འདི་ཁོ་ཅ་འོང་མཁན་གཞོན་པ་འདི་ཚུ་རྩ་ལོ་ཕོག་སྟེ་ཡོད་མཁན་པས་ཉ། ཡ་ད་ང་ཅ་འདི་ཨིན་ནས་ལོ་ཡ་ཡ་རྒྱུ་འདུག་པས། ད་ཁོ་ཅ་ང་ཅ་འདི་ཉིམ་ཡ་རྒྱུ་འདུག་ལ་རྒྱུ་འདུག་པས། ཅ་འདི་ཉིམ་ལ་ཤ་འདུག་པས། གོ་ལེ་ཐེན་འདུག་པས། ཨོ་དེ་ཕྱ་ས་ཁོ་ཅ་གི་རིག་གཞུང་སྲུང་སྐྱོབ་བྱ་དགོས་ལོ། ཧ་གོ་ཤེས། ལགས་ལོ་བེ། ད་རིང་འབྲས་ལྗོངས་དཔའ་བོ་དཔའ་མོ་ལོ་2022འགྲན་བསྡུར་མཐའ་མ་ཉིན་འདི་ན་གཞུང་ལུགས་ཞབས་བྲོ་ཚིགས་བཅད་མཛེས་རྔམ་བཀའ་འགྱུར་ལས་རིམ་འདི་གོ་སྒྲིག་གནང་མཁན་སྙིང་གི་སྐད་གདོང་དེབ་ཚོགས་པ་ལོ་གཉེར་ལོ། ད་རིང་ང་ཅ་ན་དེམ་ལས་རིམ་རྩ་ཆེ་དྲགས་འདི་ནང་ཤར་ལོ། གཟིགས་རྟོག་གནང་ནོ་ལབ་སྟེ་ང་ཅ་ལྷན་རྒྱས་ཚོ་ལ་ན་གདན་ཞུ་སོང་། གཉེར་ལས་ཁོང་ལྷན་རྒྱས་ཚོགས་པ་ཚོ་ལ་ང་ཅི་རྩ་ལས་སྙིང་གཏམ་ནས་ཐུགས་རྗེ་ཆེ་ཞུ་ཤེས་ཨིན། ཏེ་འདི་ལས་ད་ན་ཚོགས་པ་གི་ང་ཅ་ལོ་ད་རིང་ལས་རིམ་འདི་སྐོར་ན་ཁོང་སློབ་ཕྲུག་ཚོ་གི་དེམ་ལས་རིམ་ན་ཐུགས་འགན་བཞེས་ཏེ་འདི་སྐོར་ན་སློབ་བྱ་ཚིག་གཉིས་གསུམ་ཅིག་གསུང་ནོ་ལབ་སྟེ་ང་ཅ་ལོ་ན་གདན་ཞུ་སོང་། ཨིན་རྒྱུ་རང་གི་སྐད་རང་གི་རིག་གཞུང་བསླབ་མཁན་འདི་ང་ཅ་ག་ན་རྒྱུ་རུང་མ་འབྱོངས་པའི་ཐབས་འདི་གཙོ་བོ་འདི་ང་ཅ་རོ་བསླབ་མཁན་འདི་ང་ཅི་ཅ་རོ་ཡོད་མཁན་པས། ང་ཅ་གཙོ་བོ་བཟུང་འདི་མ་འཕྱ་བ་བྱས་ན་འདི་བྱོང་འདི་རྒྱུ་བ་ལོ་ཐེ་ཚོམ་མེད་མཁན་པས། ག་མ་ཟེར་ནི་རང་གི་རིག་གཞུང་རང་གི་སྐད་རང་གི་ཞབས་བྲོ་བསླབ་མཁན་རང་གི་ཚིགས་བཅད་བསླབ་མཁན་འདི་ཚུ་མཛེས་རྔམ་བཀའ་འགྱུར་འདི་ཚུ་ཐམས་ཅད་རང་གི་གསུང་འདི་བྱ་བ་བྱས་ན་འདི་གཞན་ལས་ང་ཅ་ལྷབ་མང་པོ་པོ་པས། འོ་འདི་བྱ་སོ་ངེད་ཀྱི་སློབ་བྱ་འདི་ག་ཨིན་ཟེར་ནི་ད་རིང་ང་སློབ་དཔོན་ལྷན་རྒྱས་གཉིས་ཀྱིས་སློབ་ཕྲུག་ཚུ་གི་ལས་རིམ་འདི་ན་ཐུགས་འགན་བཞེས་སོང་། འདི་ས་གནས་འདི་གཙོ་བོ་འདི་རང་གི་སྐད་སྦྱོང་ཤེས། སྦྱོང་ཤེས་དང་སྐད་ལྷབ་ས་རིག་གཞུང་ལྷབ་ས་རིག་གཞུང་ངོམ་ས་ཡང་ས་གནས་འདི་སྦེ། འདི་ཨིན་སོང་ཁོང་ཚུ་ལས་སྙིང་རྗེ་ག་ཏེ་ལོ། མ་འོངས་པ་ན་ཡང་འདི་ལས་ལྷག་གོ་ད་རུང་དེམ་རང་གི་སྐད་རང་གི་རིག་གཞུང་རང་གི་སློབ་གཞས་ཞབས་བྲོ་འདི་ཚུ་དེ་རུང་ལྷབ་སྟེ་གི་མི་མང་བར་ན་བསྟན་བཅུག་ལབ་སྟེ་ང་ཅི་རྩ་ལས་ཁོང་ཚུ་ལོ་བཀྲ་ཤིས་བདེ་ལེགས་ཡི། ཏེ་འདི་ལས་ད་ལྟོ་ན་ལྷན་རྒྱས་ཚུ་གི་ལས་རིམ་གཟིགས་པོ་ནོར་བུ་འདྲ་ག་མེད་ཟེར་ནི་སློབ་དཔོན་གྱི་ཐུགས་ཤུགས་སློབ་དཔོན་གྱི་བཀའ་དྲིན་ཕྱག་སྟེ་སློབ་ཕྲུག་ཚུ་གིས་མ་ཚུགས་པའི་གཡུས་འདི་ལོ་སྒྲུབ་སྡེ་ལེམ་བསྟན་འདི་གི་ ཐམས་ཅད་ཀྱི་དོན་ལོ་རྒྱལ་ཁ་ཐོབ་ཡ་པོ་འདི་ལྷན་རྒྱས་ཐམས་ཅད་ཀྱི་གཟི་བརྗིད་པོ་ཨིན། ཏེ་འདི་ཕྱག་སོང་ང་ཅག་ཀ་ཨིན་རུང་རང་གི་སྐད་འདི་ལྷབ་པའི་དོན་ལས་རང་གི་རིག་གཞུང་ལྷབ་པའི་དོན་ལས་མ་ཚུགས་པོ་ཀ་མེད་མཁན་སྦེ། སློབ་དཔོན་གྱི་ལྷབ་པའི་སློབ་བྱ་འདི་ཚུ་སློབ་དཔོན་གྱི་བསྟན་པའི་ལམ་སྟོན་འདི་ལོ་ཞུ་ཁ་ཅིག་དང་རང་གི་སྐད་འདི་ལོ་ཡར་རྒྱས་ཐོན་ཞིང་རྒྱུ་ཤེས་ཨིན། འོ་དེ་ཕྱག་སོང་མ་འོངས་པ་ན་ཨིན་རུང་ངེའི་རྩ་ལས་ང་ཅག་ན་ད་རིང་གི་རྒྱུན་གཏན་ང་ཅག་ལྷན་རྒྱས་གསུམ་ལོ་གདན་ཞུ་སྦེ། ཏེ་ང་ཅག་ལྷན་རྒྱས་གསུམ་རྩ་ལས་ན་ད་རིང་གི་ཐུགས་འགན་བཞེས་མཁན་སློབ་ཕྲུག་ཚུ་དེ་རུང་སློབ་དཔོན་ལྷན་རྒྱས་ཐམས་ཅད་ལོ་ང་བཅས་རྩ་ལས་བཀྲ་ཤིས་བདེ་ལེགས་ཞུ་ཞིང་མ་འོངས་པ་ན་ཨིན་རུང་འདི་ལས་ལྷག་གོ་ལས་རིམ་ཡར་རྒྱས་ཐོན་བཅུག་སླབ་སྟེ་ང་བཅས་རྩ་ལས་བཀྲ་ཤིས་བདེ་ལེགས་ཞུ་ཞིང་ཐམས་ཅད་ལ་ང་བཅས་རྩ་ལས་སྙིང་གཏམ་ལས་ཐུགས་རྗེ་ཆེ་ཞུ་ཞིང་ཐུགས་རྗེ་ཆེ། འདི་ཨོ་ད་སིང་སིང་ཟེར་ལ་ལོ་དེ་के भन्छ भन्नुहोस् न त्यो मलाई हो त्यो त होइन। अरू के के आउनु दियो भने चाहिँ मुनि अप्सन चाहिँ आउनु दियो भने चाहिँ त्यसले पानीहरू पनि रोक्छ होइन। एक्सन। को। मला देसी बजे। ढोले। बाजु। मापा लेमिएगा। मापा लेमिएगा। Ready, one, two, three, action. Action! Director madam. Behind the scene. Sorry, 차 나 이게 차. Action! ང་ཨི་རི་ལ་ཟིག་ཏ་དོ་སིང་ག་ལ། ང་ན་ཨི་ཤ་ལ་ལ་ལ་ཁོ་ཐོང་ཐ་ཤེ་ཀ་ཕེ་ས་ར་ཅི་ཐོང་བྱ་ཆ་མ། के को घाँस लिएर आउनुभएको? मैले बोकिदिएको नि। भेडाको कि गाईको? यो गाईको सोत्तर। छ भइसक्यो मेरो भाइ। ओहो। ओए, आउनु। One, two, three, action. के पो गर्नु भन्नुभयो?